ຮັລໂຫຼ ໜຶ່ງ ສອງ ສາມ. ນະມັດຖຸ ລັດຕະນັດຕະຍັດສະ ຂໍນອບນ້ອມແດ່ພະລັດຕະນະໄຕດ້ວຍສຽງເກົ້າ. ມື້ນີ້ກະຍັງພໍມີເວລາຢູ່ໜ້ອຍໜຶ່ງ ກະຈະມາຮ່ວມກັນສົນທະນາປາໄສທຳມະກັນເນາະ. ຜູ້ໃດເຂົ້າມາແລ້ວ ຊ່ອຍຄອມເມັນມາເດີວ່າສຽງໄດ້ຍິນບໍ່? ຈະເລີນພອນຍາດໂຍມທຸກທ່ານເລີຍເນາະ. ຜູ້ໃດເຂົ້າມາແລ້ວ ຊ່ອຍຄອມເມັນເຂົ້າມາເດີວ່າສຽງໄດ້ຍິນດີບໍ່? ໂຍມແງ່ສະຫວັນ ກາບນະມັດສະການພະອາຈານ ສາທຸເດີ. ຜູ້ໃດມີຄຳຖາມອັນໃດກໍສາມາດຄອມເມັນເຂົ້າມາໄດ້ເນາະ. ຕ້ອງຂໍອະໄພ ມື້ວານນີ້ ປາກົດວ່າ ເຟສບຸກມີບັນຫາເນາະ ໄລຟ໌ສົດຢູ່ມັນກະຕັດອອກເລີຍ ອອກຈາກລະບົບເຟສບຸກເລີຍ ກໍເລີຍມາເຂົ້າໄດ້ໃໝ່ແຫຼະເນາະ. ຈະເລີນພອນ ແມ່ໝອນ ສຽງຊັດເຈນດີຂ້ານ້ອຍ ສາທຸ. ໂຍມໄພບຸນ ແກ້ວຈັນທະລາ ຍາດຕິທຳໜອງບົກເນາະ. ຍາດໂຍມທຸກທ່ານທີ່ເຂົ້າມາແລ້ວນະ ກະຊ່ອຍແຊອອກໄປເປັນທຳມະທານເດີ ຊ່ອຍແຊກັນອອກໄປ. ຜູ້ໃດເຂົ້າມາແລ້ວກະແຊອອກໄປ ແລ້ວກະມີຄຳຖາມອັນໃດກະຄອມເມັນເຂົ້າມາໄດ້ ຈະໄດ້ຕອບໃຫ້. ກໍລໍຖ້າເວລາອີກຈັກໜ່ອຍເນາະ ຈັ່ງຄ່ອຍຮ່ວມກັນຍົກບັນຫາຂຶ້ນມາສົນທະນາ. ກະຂໍແຈ້ງຂ່າວຍາດຕິທຳທຸກທ່ານ ຜູ້ມີຄວາມປະສົງຢາກຈະສຶກສາອະພິທຳມັດທະສັງຄະຫະ ຢາກສຶກສາຫຼັກຂອງທຳມະຊາດ ຫຼັກຂອງທຳມະນະ. ຫຼັກຂອງທຳມະກໍຄືຄວາມຈິງ ຄວາມຈິງ ເພິ່ນເອີ້ນອີກອັນຢ່າງໜຶ່ງວ່າປະລະມັດ ປະລະມັດແປວ່າຄວາມເປັນຈິງເນາະ. ອະພິທຳນີ້ສອນເລື່ອງຂອງປະລະມັດ ສອນເລື່ອງຂອງຄວາມເປັນຈິງ ເຊິ່ງກໍຈະມີການສອນຢູ່ວັດປ່ານາຂາມນີ້ ເລີ່ມຕັ້ງແຕ່ວັນທີ 1 ເດືອນ 5 ເປັນຕົ້ນໄປ. ສ່ວນການສຶກສາການຮຽນອະພິທຳພາກຂອງຍາດໂຍມ ກະຈະໄດ້ເດີນທາງເຂົ້າໄປສອນຢູ່ໃນນະຄອນຫຼວງ ຢູ່ທີ່ໂຮງຮຽນນານາຊາດແສງດາລາເນາະ. ກະຈະເປີດຮຽນມື້ອື່ນເປັນມື້ແລກ ເປີດປະຖົມມະເລີກ ເວລາປະມານ 5 ໂມງແລງເປັນຕົ້ນໄປ. ຍາດໂຍມທ່ານໃດທີ່ສົນໃຈຢາກຈະເຂົ້າໄປຮ່ວມຮັບຟັງ ກະສາມາດເຂົ້າໄປຮ່ວມຮັບຟັງໄດ້, ແຕ່ວ່າຜູ້ໃດຕ້ອງການຈະຮຽນກະສາມາດລົງຊື່ຮຽນ. ຕອນນີ້ກະມີຍາດໂຍມທີ່ສະໝັກເຂົ້າມາຮຽນແລ້ວປະມານ 50 ກວ່າທ່ານເນາະ. ອະພິທຳສອນຫຍັງ? ສອນເລື່ອງອີ່ຫຍັງ? ປະໂຫຍດຂອງອະພິທຳມີແນວໃດ? ມື້ອື່ນພວກເຮົາຈະໄດ້ໄປຮ່ວມກັນເສວະນາກັນຢູ່ທີ່ສະຖານທີ່ຮຽນ. ມື້ອື່ນເປັນມື້ແລກ. ອະພິທຳກະຈະມີສອນແທ້ໆ ກະຄືເສົາອາທິດເນາະ ເສົາອາທິດ. ວັນເສົາກະຈະເປັນຂອງຫຼັກສູດວັນເສົາ, ວັນອາທິດກະເປັນຫຼັກສູດຂອງວັນອາທິດ, ຫຼັກສູດດຽວກັນ, ແຕ່ວ່າວັນອາທິດນີ້ມີຜູ້ຮຽນຮຽນມາກ່ອນແລ້ວ, ສ່ວນວັນເສົາຈະເລີ່ມເປີດໃໝ່. ຄັນຫາກຜູ້ໃດຕ້ອງການຈະຮຽນ ກະສາມາດເຂົ້າໄປຮຽນໄດ້, ມັນກະຈະຮຽນໄດ້ທັງສອງຫ້ອງເລີຍເນາະ, ຮຽນໄດ້ທັງສອງຫ້ອງ. ຜູ້ໃດວ່າງແຕ່ວັນເສົາກະໄປຮຽນວັນເສົາ, ຜູ້ໃດວ່າງແຕ່ວັນອາທິດກະໄປຮຽນວັນອາທິດ, ຜູ້ໃດວ່າງທັງເສົາອາທິດກະໄປຮຽນທັງເສົາອາທິດເລີຍ. ກະຈະເປັນສິ່ງທີ່ເກື້ອກູນຕໍ່ການສຶກສາທຳມະ, ເກື້ອກູນຕໍ່ການ ປະພຶດປະຕິບັດທຳພ້ອມການສຶກສາອະພິທຳນີ້ນະ. ກະບອກຂ່າວປ່າວເຕືອນໄປແນວນີ້ເດີ ບອກຂ່າວປ່າວເຕືອນກັນ ຜູ້ໃດຍັງບໍ່ຮູ້ກະແຊບອກກັນຕໍ່ໆໄປ ສົ່ງຂ່າວກັນຕໍ່ໆ. ມື້ອື່ນ ວັນທີ 24 ເດືອນ 4 ປີ 2025 ຄືວັນພະຫັດ ມື້ອື່ນນີ້ ປະມານເວລາ 5 ໂມງແລງ ກະຈະເລີ່ມເປີດປະຖົມມະເລີກໃນການຮຽນການສອນອະພິທຳມັດທະສັງຄະຫະ ກະບອກຕໍ່ໆກັນ. ແມ່ອອກທິບກະໄປຮຽນໄດ້ເດີ ໄປຮຽນ ຮຽນໃຫ້ຮູ້ກ່ອນເນາະ ໃຫ້ຮູ້ແລ້ວເຮົາຈັ່ງມີຂໍ້ທຽບຄຽງ. ເວລາເຮົາໄປຟັງທຳ ເວລາເຮົາໄປສົນທະນາທຳກໍຕາມເນາະ ຖ້າຫາກວ່າຂາດຫຼັກນີ້ນະ ຂາດຫຼັກ ວາທະຂອງຄົນອື່ນກໍຈະດຶງເຮົາໄດ້ ແຕ່ຖ້າເຮົາມີຫຼັກແລ້ວ ວາທະຄົນອື່ນກໍຈະບໍ່ສາມາດດຶງເຮົາໄປໄດ້. ກໍເລີຍຈຳເປັນຕ້ອງຮຽນ. ຄວາມຈິງແລ້ວຄົນລາວເຮົານີ້ນະ ເປັນຄົນທີ່ຄ່ອນຂ້າງຈະມັກໃຫ້ທານ ມັກໃຫ້ທານ ໃຫ້ທານດີໆເນາະ ແຕ່ວ່າເລື່ອງສິນກໍເລີ່ມແລ້ວ ເລີ່ມທີ່ຈະຍາກແລ້ວ. ໜັກກວ່າຫັ້ນບາດນີ້ ເລື່ອງຂອງການຈະສຶກສາທຳມະໃຫ້ເຂົ້າໃຈໜ້ອຍລົງກວ່າເກົ່າ ກໍເລີຍເປັນເຫດໃຫ້ຄົນພຸດລາວນີ້ຫຼົງໄປທາງງົມງາຍຫຼາຍກ່ອນ ງົມງາຍໄປເລີຍ. ເພາະຫຍັງ? ເພາະບໍ່ມີຫຼັກນີ້ເອງ. ອາດຕະມາເອີ້ນວ່າຫຼັກປັກເລນ ຫຼື ຫຼັກປັກຕົມເນາະ. ກະເຊື້ອເຊີນເດີ ເຊື້ອເຊີນຈະເລີນພອນ ຜູ້ທີ່ສົນໃຈຢາກຈະຮ່ຳຮຽນ ກະສາມາດມາຮ່ວມກັນສຶກສາຮ່ຳຮຽນໄດ້ ຫຼັກສູດວັນເສົາ ຫຼືວ່າຫຼັກສູດວັນອາທິດ ແຕ່ວ່າເປີດປະຖົມມະເລີກຈະເປີດມື້ອື່ນວັນພະຫັດນີ້ເນາະ. ເອົາລະເນາະ ກະຈະມາເລີ່ມຄຳຖາມ ຄຳຖາມແລກເລີຍມື້ນີ້ ມີຄຳຖາມເພິ່ນຖາມມາ. ສາທຸ ສາທຸ ພະອາຈານ ພະເພິ່ນບິນທະບາດມາ ລະເອົາຂອງທີ່ບິນທະບາດມາ ເອົາມາຢາຍແກ່ຜູ້ຄົນທີ່ໃສ່ບາດໃນເຮືອນຖັດໄປ ພະຈະເປັນອາບັດບໍ່ ຫຼື ຜູ້ຮັບຄວນຮັບບໍ່? ເພາະພະເອົາເຂົ້າໜົມໃຫ້ລູກຂ້ານ້ອຍທຸກມື້. ຂໍໃຫ້ພະອາຈານໃຫ້ຄວາມກະຈ່າງແຈ້ງແດ່ຂ້ານ້ອຍ. ສາທຸ ສາທຸ ສາທຸ. ອັນນີ້ເປັນຄຳຖາມທີ່ມີໂຍມເພິ່ນຖາມມາ. ເພິ່ນຫັ້ນນະ ຖາມວ່າ ພະນີ້ນາໄປບິນທະບາດມາແລ້ວ ແລ້ວເອົາເຂົ້າໜົມເນ່ຍໄປຢາຍໃຫ້ຄົນອື່ນເຮືອນຫຼັງຖັດໄປໄດ້ບໍ່? ພະຈະເປັນອາບັດບໍ່ເຮັດແບບນີ້ ແລະ ຜູ້ຮັບຄວນຮັບບໍ່? ເພາະວ່າພະນັ້ນນະ ເອົາເຂົ້າໜົມຢາຍໃຫ້ລູກເພິ່ນຕະຫຼອດ. ອັນໃນກໍລະນີນີ້ເຮົາກໍຈະພົບເຫັນກັນຫຼາຍ ໂດຍສະເພາະຄູບາອາຈານທີ່ເພິ່ນຄ່ອນຂ້າງຈະມີເມດຕາກະລຸນາເນາະ. ເວລາເພິ່ນມີເມດຕາກະລຸນາດີ ເຫັນເດັກນ້ອຍເປັນຕາຮັກເປັນຕາແພງ ເພິ່ນກໍຈະມັກເອົາຂອງໃຫ້ ບາງເທື່ອກໍນົມສົດແດ່ ບາງເທື່ອກໍເລັກຕາຊອຍແດ່ ບາງເທື່ອກໍຂະໜົມແດ່ ບາງເທື່ອກໍອາຫານແດ່ ແລ້ວແຕ່ເພິ່ນກໍຢາຍໄປ. ຖາມວ່າພະເຮັດແບບນີ້ໄດ້ບໍ່? ໂຍມຄວນຮັບບໍ່? ຕ້ອງມີສອງປະເດັນເນາະ. ເອົາປະເດັນໜຶ່ງກ່ອນວ່າພະເຮັດແບບນີ້ໄດ້ບໍ່? ກໍຕ້ອງບອກຕາມຄວາມເປັນຈິງ. ອັນນີ້ຫາກຂ້ານ້ອຍເວົ້າໄປແລ້ວກະທົບກະທົ່ງຈິດໃຈຄູບາອາຈານທ່ານໃດ ກໍຂໍເອົາໂທດຂໍອະໄພ ເພາະຂ້ານ້ອຍຈະເວົ້າເລື່ອງວິໄນເທົ່ານັ້ນເນາະ. ຫາກເວົ້າຕາມວິໄນແລ້ວ ພະນີ້ນະ ບໍ່ສາມາດທີ່ຈະໃຫ້ເຂົ້າຂອງກັບຄົນອື່ນໄດ້ ທີ່ບໍ່ແມ່ນຍາດ ບໍ່ແມ່ນໄວຍາວັດຈະກອນສ່ວນໂຕ. ໃຫ້ຟັງດີໆເດີເນາະ. ພະບໍ່ສາມາດເອົາເຂົ້າຂອງໄປໃຫ້ຄາລະວາດຍາດໂຍມທີ່ບໍ່ແມ່ນຍາດພີ່ນ້ອງສາຍໂລຫິດ ທີ່ບໍ່ແມ່ນໂຍມໄວຍາວັດຈະກອນສ່ວນໂຕ ໂຍມອຸປະຖາກສ່ວນໂຕຈັ່ງຊີ້ເນາະ. ຄົນອື່ນໃຫ້ບໍ່ໄດ້ ເວັ້ນໄວ້ແຕ່ຍາດພີ່ນ້ອງ ພໍ່ແມ່ ບັນດຸປະລາດ. ບັນດຸປະລາດກໍຄືພໍ່ຂາວມາຕຽມຈະບວດນັ້ນແຫຼະ ເອີ້ນວ່າບັນດຸປະລາດເນາະ. ຍາດສາຍໂລຫິດ ພໍ່ແມ່ ບັນດຸປະລາດ ແລະ ໄວຍາວັດຈະກອນສ່ວນໂຕ ຄົນອື່ນໃຫ້ບໍ່ໄດ້. ຖ້າພະເອົາໃຫ້ນີ້ນະ ເປັນອາບັດທຸກກົດ. ຫາກໃຫ້ແລ້ວຫວັງຢາກໃຫ້ເຂົາຮັກເຂົາແພງ ໃຫ້ເຂົາເຫຼື້ອມໃສກັບຕົນນຳ ອັນນີ້ເອີ້ນວ່າປະທຸດສະຮ້າຍຕະກູນ ປະຈົບປະແຈງຄະລືຫັດ. ເປັນການລ້ຽງຊີບທີ່ບໍ່ສົມຄວນສຳລັບພະສົງອົງຄະເຈົ້າເນາະ. ນີ້ເຫັນບໍ່? ເຈົ້າຈະເອົາຂອງອີ່ຫຍັງກໍຕາມໄປໃຫ້ເຂົານີ້ນະ ບໍ່ໄດ້ເດ້ ເຫັນບໍ່? ຫາກເອົາຂອງຂອງສົງໄປບັດນີ້ ເອົາພວກຕຽງ ພວກຕັ່ງ ພວກຄະລຸພັນໄປໃຫ້ເຂົາ ເປັນອາບັດທຸນລັດໄຈໄດ້. ເອົາເຂົ້າຂອງຢ່າງອື່ນໄປໃຫ້ເຂົາ ເປັນອາບັດທຸກກົດຂອງສົງນີ້ນະ ບໍ່ໄດ້ເດ້ ບໍ່ໄດ້. ໄປແຈກກັນນີ້ນະ ໄປແຈກກັນບໍ່ໄດ້. ສະນັ້ນເນາະ ພະຈຶ່ງບໍ່ຄວນເອົາຂອງໃດໆໃຫ້ກັບຄະລືຫັດທີ່ບໍ່ແມ່ນຍາດພີ່ນ້ອງສາຍໂລຫິດ ທີ່ບໍ່ແມ່ນພໍ່ແມ່ ທີ່ບໍ່ແມ່ນໄວຍາວັດຈະກອນສ່ວນໂຕ ບໍ່ແມ່ນບັນດຸປະລາດ. ຄັນພໍ່ແມ່ນີ້ເອົາໃຫ້ເຂົາໄດ້ ຄັນຍາດສາຍໂລຫິດຄວນເອີ້ນເຂົາມາແລ້ວໃຫ້ເຂົາ ຕ້ອງເປັນຂອງຂອງຕົວເອງເດ້. ຄັນເອົາຂອງຂອງສົງໄປນີ້ກໍເປັນອາບັດຄືເກົ່າ ບໍ່ພົ້ນເນາະ ບໍ່ພົ້ນ. ອັນນີ້ເວົ້າໃຫ້ຟັງວ່າເຮັດບໍ່ໄດ້ ຂອງອັນໃດກໍຕາມ. ທີນີ້ບັດນີ້ຂອງໃໝ່ມາເລີຍ. ສົມມຸດນີ້ພະໄປບິນທະບາດມາ ໄດ້ຂອງມາໃໝ່ໆນີ້ແຫຼະ ຕົວເອງຍັງບໍ່ໄດ້ບໍລິໂພກຄົບສັນອີ່ຫຍັງກ່ອນເລີຍ ເອົາຂອງດີນັ້ນແຫຼະໄປໃຫ້ຄົນອື່ນແບບນີ້ ໃຫ້ເດັກນ້ອຍເປັນຕົ້ນນີ້ ເອີ້ນວ່າເຮັດສັດທາໄທໃຫ້ຕົກ. ຄຳວ່າເຮັດສັດທາໄທໃຫ້ຕົກກໍຄືເຮັດໃຫ້ຄວາມເຫຼື້ອມໃສຂອງເຂົາຫາຍ ໝາຍເຖິງເອົາຂອງໃໝ່ໄປໃຫ້ຄົນອື່ນແບບນີ້ບໍ່ໄດ້. ບໍ່ໄດ້ເດ້ເນາະ. ແຕ່ວ່າພະເຮົາມັກເຮັດເນາະ. ອາດຕະມາກໍເຫັນ ບໍ່ແມ່ນແຕ່ຍາດໂຍມເຫັນດອກ ອາດຕະມາກໍເຫັນຢູ່ ເຫັນຄືກັນວ່າຄູບາອາຈານນີ້ເພິ່ນເຮັດແບບນີ້. ໃຈດີຫັ້ນນະ ດ້ວຍຄວາມໃຈດີຂອງເພິ່ນນັ້ນແຫຼະ ເຫັນເດັກນ້ອຍແລ້ວກໍ ໂອ້ຍ ເປັນຕາຮັກຕາແພງ ແລ້ວກໍເອົາ ນ້ອຍເອົານີ້ໄປ ນ້ອຍເອົາອັນນັ້ນໄປ ຊີ້ນະ. ທັງໆທີ່ມັນເປັນຄຸນງາມຄວາມດີເດ້ ເພາະມັນເກີດມາຈາກຄວາມເມດຕາກະລຸນາຢູ່ ແຕ່ເປັນອາບັດຂອງເພິ່ນ ເພາະວ່າເພິ່ນບໍ່ສາມາດໃຫ້ເຂົ້າຂອງແກ່ເຂົາເຈົ້າໄດ້ ເວັ້ນໄວ້ແຕ່ສະຫຼະ. ຖ້າຫາກເພິ່ນສະຫຼະຂອງ ຜູ້ໃດຊິເອົາກໍເອົາໄປເດີ ຂ້ອຍສະຫຼະແລ້ວ ຈັ່ງຊີ້. ອັນນີ້ກະບໍ່ມີໂທດ. ຫາກຈະໃຫ້ກັບໂຍມ ໂຍມນັ້ນຕ້ອງເປັນພໍ່ ເປັນແມ່ ເປັນໄວຍາວັດຈະກອນສ່ວນໂຕ ເປັນບັນດຸປະລາດ. ຫາກເປັນຍາດພີ່ນ້ອງກໍຄວນເອີ້ນເຂົ້າມາແລ້ວຈຶ່ງໃຫ້ ແບບນີ້. ອັນນີ້ກໍຕອບໃຫ້ໄປເນາະ. ໜ້າຈະເປັນຄຳຖາມຂອງພໍ່ໄກສອນນີ້ແຫຼະເນາະ ເພາະວ່າເພິ່ນວ່ານີ້ ຄູບາອາຈານນີ້ເອົາຂະໜົມໃຫ້ລູກເພິ່ນຕະຫຼອດ ເພິ່ນວ່າ. ເພິ່ນກໍເລີຍຖາມວ່າ ແລະ ຜູ້ຮັບຄວນຮັບບໍ່? ເອົາ ຖ້າຫາກວ່າມັນເປັນຂອງສ່ວນໂຕເພິ່ນ ເພິ່ນໃຫ້ກໍເອົາໄດ້ຫັ້ນແຫຼະ ກໍບໍ່ມີຫຍັງຊີ້ນະ. ຕ່າງແຕ່ວ່າຄັນເປັນຂອງສົງນີ້ ເຮົາກໍຮູ້ວ່າມັນເປັນຂອງສົງ ເຮົາກໍຮູ້ວ່າເພິ່ນເອົາໃຫ້ເຮົານີ້ ມັນຈະມີໂທດເລື່ອງການບໍລິໂພກຂອງສົງຫັ້ນເນາະ ມັນຈະມີໂທດຕົວນັ້ນ. ອັນນີ້ຄຳຖາມນີ້ຈົບໄປເນາະ. ມາເບິ່ງອີກຄຳຖາມໜຶ່ງ. ອາຍະຕະນະພາຍນອກມີຫຍັງແດ່ອາຈານ? ຂໍຄວາມຮູ້ແດ່. ອາຍະຕະນະພາຍນອກ. ຄຳວ່າອາຍະຕະນະກໍຄືຊ່ອງທາງຫັ້ນແຫຼະ ຫຼືວ່າປະຕູບໍ ບ່ອນອາໄສບໍ ແປແນວໃດກໍໄດ້. ມີຢູ່ຫົກຢ່າງ ອາຍະຕະນະພາຍນອກ. ອາຍະຕະນະພາຍໃນກໍມີຫົກຄືກັນ. ຈະເວົ້າພາຍໃນກ່ອນ ຈັ່ງຊິເວົ້າພາຍນອກ. ອາຍະຕະນະພາຍໃນຄືຊ່ອງທາງຮັບຮູ້ອາລົມຂອງຈິດນີ້ນະ ມີຢູ່ຫົກຊ່ອງທາງຄື ຕາ ຫູ ດັງ ລີ້ນ ກາຍ ໃຈ. ອັນນີ້ເອີ້ນວ່າອາຍະຕະນະພາຍໃນ. ອາຍະຕະນະພາຍໃນນີ້ເປັນຊ່ອງທາງໃຫ້ວິນຍານມາອາໄສ ແລະ ຮູ້ອາຍະຕະນະພາຍນອກ. ອາຍະຕະນະພາຍນອກກໍມີຫົກຄືກັນຄື ຮູບ ສຽງ ກິ່ນ ລົດ ສຳຜັດ ແລະ ທຳມາລົມ. ຮູບ ສຽງ ກິ່ນ ລົດ ສຳຜັດ ແລະ ທຳມາລົມ. ຫົກຢ່າງນີ້ນະ ເອີ້ນວ່າອາຍະຕະນະພາຍນອກເນາະ. ອາຍະຕະນະພາຍນອກຫົກ ມາກະທົບກັບອາຍະຕະນະພາຍໃນຫົກ ຈຶ່ງເປັນປັດໄຈໃຫ້ມີການເຫັນ, ມີການຟັງ, ມີການດົມ, ມີການຊີມ, ມີການຖືກຕ້ອງສຳຜັດ ແລະ ຮູ້ແຈ້ງທຳມາລົມໄດ້ນະ. ສະນັ້ນເນາະ ອາຍະຕະນະພາຍນອກມີເທົ່າໃດ? ອາຍະຕະນະພາຍນອກກໍຄື ຮູບ ສຽງ ກິ່ນ ລົດ ສຳຜັດ ແລະ ທຳມາລົມ ມີຢູ່ຫົກປະການເດີ. ໜ້າຈະພໍເຂົ້າໃຈເນາະ. ມາເບິ່ງຄຳຖາມຕໍ່ໄປຈັກໜ່ອຍບັດນີ້. ໂອ້ ຄຳຖາມນີ້ຄືຊົງຍາວໆ. ນ້ອມກາບນະມັດສະການພະອາຈານແຊມ. ຂ້ານ້ອຍຂໍຖາມພະອາຈານ, ຂ້ານ້ອຍເປັນຄົນທີ່ມັກເຮັດບຸນ, ມັກໃຫ້ທານ. ຂ້ານ້ອຍແບ່ງຊັບທີ່ຫາມາໄດ້ໃຫ້ວັດ, ໃຫ້ຄອບຄົວ. ເຫັນໃຜທີ່ຂ້ານ້ອຍສາມາດຊ່ວຍໄດ້, ແບ່ງປັນໄດ້, ຂ້ານ້ອຍກໍແບ່ງປັນໃຫ້, ບາງຄັ້ງຈົນຕົວເອງບໍ່ຍັງເລີຍ. ແຕ່ຂ້ານ້ອຍບໍ່ໄດ້ຮູ້ສຶກເປັນທຸກ ຫຼື ບໍ່ສະບາຍໃຈເລີຍ. ຂ້ານ້ອຍຈະຄິດຢູ່ສະເໝີວ່າ ເຮົາຫາໄດ້, ເຮົາໃຫ້ໄປ, ດຽວກໍຫາໄດ້ໃໝ່. ໃນຄວາມຄິດຂ້ານ້ອຍຄິດວ່າຕ້ອງໄດ້ບຸນແນ່ນອນ, ແຕ່ໃນຂະນະດຽວກັນຈະໄດ້ບາບບໍ່ ພະອາຈານ? ບາບຄືອີ່ຫຍັງລະ ບາບນີ້ນະ? ບາບຄືຄວາມຄິດບໍ່ດີ, ເຈດຕະນາບໍ່ດີ ເອີ້ນວ່າບາບ. ແຕ່ວ່າເຮົາກຳລັງໃຫ້ນີ້ ມັນເຈດຕະນາບໍ່ດີຢູ່ໃສ? ມັນກໍເປັນເຈດຕະນາດີ. ເມື່ອເປັນເຈດຕະນາດີ ເປັນບຸນຫຼືເປັນບາບ? ກໍຕ້ອງເປັນບຸນເນາະ. ໃຫ້ນີ້ບໍ່ເປັນບາບແນ່ນອນເດີ, ມັນເປັນບຸນ. ບໍ່ເປັນບຸນ, ມັນເປັນບຸນ, ບໍ່ເປັນບາບ. ບໍ່ຕ້ອງຕຳຂ້ອຍນ້ອຍໃຈຢ່າງອື່ນດອກເນາະ. ຂະໜາດວ່າຂອງທີ່ເຮົາຮັກຫວງແຫນ ເຮົາກໍຍັງສາມາດໃຫ້ໄດ້, ຫາເອົາໃໝ່ເອົາ ຈັ່ງຊີ້. ນັ້ນກະສະແດງໃຫ້ຮູ້ວ່າເຮົາກະເປັນຜູ້ມີຈາຄະອັນປ່ອຍແລ້ວໄດ້ເນາະ. ບໍ່ຜິດຫຍັງເນາະ, ບໍ່ຜິດຫຍັງ. ສາທຸ ສາທຸ ສາທຸ. ກາບນະມັດສະການພະອາຈານ. ຂ້ານ້ອຍຂໍຖາມອາຈານແດ່ວ່າ ຖ້າເຮົາຢູ່ຮ່ວມຄົນພານ ເຮົາຄວນເຮັດແນວໃດ? ຖ້າຫາກວ່າໄດ້ຢູ່ຮ່ວມກັບຄົນພານນີ້ ຊິເຮັດແນວໃດເນາະ? ເພາະວ່າຄົນພານນີ້ນະ ຂໍ້ດີຂອງເຂົາກໍຄື ຊັກຊວນໃນສິ່ງທີ່ບໍ່ຊອບທຳ. ເປັນຂໍ້ດີຂອງຄົນພານ. ແນະນຳແຕ່ສິ່ງທີ່ບໍ່ເປັນປະໂຫຍດ. ຄົນພານນີ້ມັກໂກດ, ຖືກໝູ່ວ່າກ່າວຕັກເຕືອນເລັກນ້ອຍກໍບໍ່ໄດ້, ມັກໂກດເຄືອງພະຍາບາດມາດຮ້າຍເນາະ, ບໍ່ຮູ້ຈັກຂໍ້ແນະນຳ, ບໍ່ຮູ້ຈັກວິໄນອີ່ຫຍັງເລີຍ. ນີ້ເອີ້ນວ່າລັກສະນະຂອງຄົນພານ. ຖ້າຫາກວ່າເຮົາໄດ້ມີໂອກາດຢູ່ຮ່ວມຄົນພານນີ້ ເຮົາຈະເຮັດແນວໃດ? ເພິ່ນວ່າ ເຮັດແບບໃດດີ? ເພາະເຮົາມັກໄດ້ຍິນວ່າ ຄົບຄົນພານ ພານພາໄປຫາຜິດ ແມ່ນບໍ່? ເຮົາເລີຍຄິດວ່າ ເອ ຢູ່ກັບຄົນພານເຮັດຈັ່ງໃດເນາະ? ໃຫ້ຕັ້ງຄວາມກະລຸນາໄວ້ເປັນເບື້ອງຕົ້ນເລີຍ ຢູ່ກັບຄົນພານນີ້ເນາະ. ໃຫ້ຕັ້ງກະລຸນາໄວ້ເປັນເບື້ອງຕົ້ນ. ເຂົາຈະກະທຳສິ່ງໃດອອກມາກໍຕາມ ໃຫ້ເຮົານຶກຢູ່ສະເໝີວ່າ ເຂົາກຳລັງເປັນທຸກ, ເຂົາກຳລັງຂ້າສັດກໍຕາມ, ກຳລັງລັກຊັບ, ກຳລັງປະພຶດຜິດໃນກາມ, ກຳລັງເວົ້າຕົວະ, ກຳລັງດື່ມນ້ຳເມົາ ເປັນຕົ້ນ. ໃຫ້ເຮົາເຫັນວ່າເຂົາກຳລັງສ້າງທຸກໃຫ້ຕົວເອງຢູ່, ເຂົາກຳລັງພະຍາຍາມທີ່ຈະທຳຮ້າຍຕົວເອງ, ເຮັດໃຫ້ຕົວເອງນີ້ນະ ຕ້ອງປະສົບທຸກ, ເຮັດໃຫ້ຕົວເອງຕ້ອງເຂົ້າເຖິງອະບາຍ ທຸກຄະຕິ ວິນິບາດ ນະລົກ. ເກີດມາເປັນມະນຸດໃນຊາດໃດໆ ເຂົາກໍຍັງຕ້ອງໄດ້ຮັບວິບາກຜົນອັນເປັນທຸກອີກ. ໂອ້ຍ ເປັນຕາອີ່ຕົນເດເນາະ, ເປັນຕາອີ່ຕົນເດເນາະ. ໂດຍທີ່ສຸດ ແມ້ແຕ່ເຂົາດ່າ, ແມ້ແຕ່ເຂົາວ່າເຮົາ, ແມ້ແຕ່ເຂົາທຸບເຂົາຕີເຮົາ, ເຮົາກໍເຫັນໃຫ້ໄດ້ວ່າ ເຂົາກຳລັງສ້າງທຸກໃຫ້ຕົວເອງ. ເພາະວ່າເຂົາທຳຮ້າຍເຮົາດ້ວຍຄຳເວົ້າ, ດ້ວຍການກະທຳກໍຕາມ, ເຂົາຈະຕ້ອງປະສົບທຸກເອງ. ຕອນເຂົາຮ້າຍ, ເຂົາໂກດ, ເຂົາທຸກແລ້ວ. ເຂົາທຸບເຂົາຕີເຮົາ, ເຂົາໂກດ, ເຂົາທຸກແລ້ວ. ແລະ ເຂົາຍັງຈະສ້າງທຸກໃນອະບາຍ ທຸກຄະຕິ ວິນິບາດອີກ. ເກີດມາໃນພົບກັນດານຕໍ່ໄປພາຍໜ້າ, ເຂົາຍັງປະສົບທຸກອີກ. ໃຫ້ເຮົາຕັ້ງຄວາມກະລຸນາຂຶ້ນມາແບບນີ້ເນາະ. ຖ້າວ່າກະລຸນາເຮົາມີແບບນີ້ຢູ່, ຢູ່ກັບຄົນພານມັນກໍຈະບໍ່ທຸກແຮງ. ແຕ່ວ່າ ໂອ້ ຍາກເນາະ ເວລາຢູ່ກັບຄົນພານນີ້ນະ, ເຮັດອີ່ຫຍັງກໍຈະຜິດໄປເບິດເດ້, ເຮັດອີ່ຫຍັງກໍຈະຜິດໄປເບິດ, ກໍຍາກຢູ່. ແຕ່ວ່າເຮົາກໍຕ້ອງຢູ່ໃຫ້ເປັນເນາະ, ຢູ່ໃຫ້ເປັນ. ນີ້ຕອບແບບສັ້ນໆເດີ. ມີຄຳຖາມອີກຄຳຖາມໜຶ່ງ. ກາບສາທຸພະອາຈານ, ຂ້ານ້ອຍຂໍອະນຸຍາດຖາມ, ທຳບຸນໃສ່ບາດທຸກມື້, ອະທິຖານໃຫ້ພໍ່ແມ່ຜູ້ຕາຍໄປ, ເພິ່ນຈະໄດ້ຮັບບຸນບໍ່? ເພິ່ນເຮັດບຸນໃສ່ບາດຊຸມື້ ເພິ່ນວ່າ, ແລ້ວກະອະທິຖານອຸທິດບຸນໃຫ້ພໍ່ແມ່, ເພິ່ນຈະໄດ້ຮັບບຸນບໍ່? ອັນນີ້ກະຕ້ອງເວົ້າຕາມຄວາມເປັນຈິງເນາະ, ຕ້ອງເວົ້າຕາມຄວາມເປັນຈິງ. ການທີ່ບຸກຄົນໃດກໍຕາມເນາະ ເຂົາຕາຍໄປແລ້ວນີ້ນະ ເຂົາກໍໄປສູ່ພົບພູມຂອງເຂົາແລ້ວ. ຫາກຍາດນີ້ເຮັດບຸນອຸທິດໃຫ້ ເຂົາຈະໄດ້ຮັບບໍ່? ພະພຸດທະເຈົ້າກໍຕອບໄວ້ນັ້ນແຫຼະ. ອາດຕະມາກໍໄປສົນທະນາທຳມື້ຫົວແລງ, ຕອນຫົວແລງນີ້ກໍເຄີຍໄດ້ຕອບຍາດໂຍມໄປກ່ອນນີ້ແຫຼະ. ກໍມີພາມນະ ຊານຸໂສນີພາມມາຖາມພະພຸດທະເຈົ້ານັ້ນແຫຼະ, ຂ້າແຕ່ພະອົງຜູ້ຈະເລີນ, ພວກຂ້ານ້ອຍມີສັດທາຢາກຖວາຍທານ ແລະ ອຸທິດໃຫ້ກັບພໍ່ແມ່, ອຸທິດໃຫ້ກັບຍາຕິກາວົງສາຜູ້ຕາຍໄປນີ້ນະ, ເຂົາຈະໄດ້ຮັບບໍ່? ອັນນີ້ເພິ່ນກໍຖາມມາແບບນີ້ເດ້, ເຂົາຈະໄດ້ຮັບບໍ່? ພະພຸດທະເຈົ້າກໍບອກວ່າ ຫາກຢູ່ໃນຖານະກະໄດ້ບໍລິໂພກ, ກໍໄດ້ຮັບ ຄືວ່າໄດ້ບໍລິໂພກນັ້ນແຫຼະ. ແຕ່ຖ້າຫາກວ່າເຂົາບໍ່ໄດ້ຢູ່ໃນຖານະ ເອີ້ນວ່າຢູ່ໃນອະຖານະ, ເຂົາກໍຈະບໍ່ໄດ້ບໍລິໂພກ. ເຮັດບາບເອົາໄວ້ ຕາຍແລ້ວໄປເກີດເປັນສັດນະລົກ, ໄປເກີດເປັນສັດເດຍລະສານ ກໍບໍ່ແມ່ນຖານະ. ເຮັດບຸນອຸທິດໃຫ້ກໍບໍ່ໄດ້ບໍລິໂພກ. ຫາກວ່າຕາຍແລ້ວໄປເກີດເປັນມະນຸດ, ເກີດເປັນເທວະດາ, ເຂົາກໍໄປຢູ່ຄະຕິຂອງເຂົາ, ມີອາຫານຂອງເຂົາ. ເຮັດບຸນອຸທິດໃຫ້ກໍບໍ່ໄດ້ບໍລິໂພກ. ຄຳວ່າບໍ່ໄດ້ບໍລິໂພກ ໝາຍເຖິງບໍ່ໄດ້ຢູ່ບໍ່ໄດ້ກິນ. ແຕ່ຫາກເຂົາຮັບຮູ້, ເຂົາອະນຸໂມທະນາໄດ້, ເຂົາກໍໄດ້ບຸນ, ແຕ່ບໍ່ໄດ້ຢູ່ບໍ່ໄດ້ກິນເນາະ. ສັດນະລົກນີ້ຮັບຮູ້ບໍ່ໄດ້ແນ່ນອນ. ສັດເດຍລະສານບາງຈຳພວກຮູ້ໄດ້, ມະນຸດຮູ້ໄດ້, ເທວະດາຮູ້ໄດ້. ຫາກເຮົາອຸທິດບຸນໃຫ້ເຂົາ, ເຂົາຮູ້ວ່າເຮົາອຸທິດໃຫ້, ເຂົາອະນຸໂມທະນາສາທຸການ, ເຂົາກໍໄດ້ບຸນ, ແຕ່ບໍ່ໄດ້ບໍລິໂພກ. ສ່ວນພວກເຜດບາດນີ້, ພີ່ນ້ອງຂອງເຮົາຜູ້ໃດຜູ້ໜຶ່ງຕາຍແລ້ວໄປເກີດເປັນເຜດ, ຫາກເຮົາເຮັດບຸນແລະອຸທິດໃຫ້, ເຜດນັ້ນຮັບຮູ້ອະນຸໂມທະນາ, ເຜດນັ້ນກໍຈະໄດ້ບຸນນຳເຮົາ, ໄດ້ບໍລິໂພກ, ຂໍອະໄພ, ໄດ້ບໍລິໂພກຜົນທານທີ່ເຮົາອຸທິດໃຫ້ນັ້ນເນາະ. ຄັນຊັ້ນກໍຕອບແບບນີ້ເດີວ່າ ພວກເຜດຈະໄດ້ຮັບ, ໄດ້ບໍລິໂພກ, ຜູ້ອື່ນຈາກເຜດບໍ່ໄດ້ບໍລິໂພກ, ແຕ່ມີໂອກາດໄດ້ບຸນ. ຄັນບໍ່ເຂົ້າໃຈຈັ່ງຖາມມາໃໝ່ເດີ. ອັນນີ້ຊື່ຫຍັງນີ້ນະ? ດອກໄມ້ເນາະ. ສາທຸພັນເຕ, ຂ້ານ້ອຍຂໍຖາມ, ຂ້ານ້ອຍເປັນຄົນຄິດຢ້ານຄິດໄປເອງ, ຈົນຢູ່ຄົນດຽວບໍ່ໄດ້, ຈະຢ້ານຄິດແນວນັ້ນຄິດແນວນີ້, ຄິດແຕ່ຢ້ານ, ຄວນເຮັດແນວໃດ ຈົນບໍ່ໄປໃສກັບຄົນອື່ນ? ມີແຕ່ຢ້ານ. ເປັນຫຍັງຈັ່ງຢ້ານ? ເຮົາກໍຕ້ອງໄປເບິ່ງກ່ອນນັ້ນແຫຼະວ່າ ເປັນຫຍັງຈັ່ງຢ້ານ? ເຮົາຢ້ານອີ່ຫຍັງ? ເຮົາເປັນຄົນຂີ້ລະແວງບໍ ຊີ້ນະເນາະ. ບໍ່ມີຜູ້ໃດຮູ້ດີເທົ່າເຮົາດອກວ່າ ເຮົາຢ້ານແບບໃດ. ຫາກເຮົາຮູ້ວ່າເຮົາຢ້ານ, ເຮົາຢ້ານອີ່ຫຍັງກໍຕ້ອງສາວໄປຫາເຫດມັນ ແລ້ວກໍຮູ້ຄວາມເປັນຈິງຂອງມັນ. ຄັນເຮົາຮູ້ຄວາມເປັນຈິງຂອງມັນແລ້ວວ່າ ສົມມຸດວ່າຢ້ານຕາຍ, ຢ້ານກໍຕາຍ, ບໍ່ຢ້ານກໍຕາຍ. ຄັນຮູ້ແບບນັ້ນແລ້ວ ຄວາມຢ້ານມັນກໍຈະໜ້ອຍລົງ, ຈະຫຼຸດລົງ. ຢ້ານອີ່ຫຍັງ? ອັນນີ້ວ່າເວົ້າແຕ່ວ່າຢ້ານນະ, ແຕ່ເຮົາບໍ່ຮູ້ວ່າເພິ່ນວ່າເພິ່ນຢ້ານຫຍັງ. ຄວາມຢ້ານເປັນຊື່ຂອງຫຍັງ? ເປັນຊື່ຂອງໂທສະເດ້, ຊື່ຂອງໂທສະເດ້. ຄວາມບໍ່ມັກນັ້ນແຫຼະເອີ້ນວ່າຄວາມຢ້ານ. ໂທສະຫາກວ່າມັນເກີດຂຶ້ນ ມັນກໍເປັນເຫດໃຫ້ເຮົາຢ້ານ, ໃຫ້ເຮົາທຸກເນາະ. ເຮົາກໍເລີຍຕ້ອງຫາວິທີບຳບັດມັນ. ແຕ່ວ່າຢ້ານຜີກໍກໍລະນີໜຶ່ງເດ້ເນາະ. ຢ້ານຄົນທຳຮ້າຍ ຈັ່ງຊີ້ເປັນຕົ້ນນີ້ ກໍຕ້ອງຫາອຸບາຍເອົາເນາະ, ຫາອຸບາຍເອົາ. ບໍ່ມີຜູ້ໃດຮູ້ດີເທົ່າເຮົາເດ້ນະ. ບໍ່ມີຜູ້ໃດຈະມາຮູ້ດີເທົ່າເຮົາດອກວ່າເຮົາຢ້ານອີ່ຫຍັງ, ມັກຄິດໄປຄິດມາ, ເອີ້ນວ່າຄົນຟຸ້ງຊ່ານ. ຄົນຟຸ້ງຊ່ານກໍຕ້ອງພະຍາຍາມຈະເລີນສະມາທິ. ຄັນວ່າສະມາທິດີ ບໍ່ຟຸ້ງຊ່ານນີ້ນະ, ຄວາມຢ້ານມັນກໍຈະຄ່ອຍໆຫຼຸດລົງ, ແລ້ວກໍຢ່າລືມຈະເລີນວິປັດສະນາໃຫ້ເຫັນຕາມຄວາມເປັນຈິງ. ມາເຫັນຕາມຄວາມເປັນຈິງຢູ່ເລື້ອຍໆ, ເຫັນຕາມຄວາມເປັນຈິງຢູ່ເລື້ອຍໆ, ຄວາມຢ້ານມັນຫຼຸດລົງເອງ. ເປັນຫຍັງພະອະນາຄາມີກໍຕາມ, ພະອະລະຫັນທັງຫຼາຍກໍຕາມ, ເພິ່ນຄືບໍ່ຢ້ານອີ່ຫຍັງ? ໂອ້ ເພິ່ນລະກິເລດໂຕຢ້ານນັ້ນ. ກິເລດໂຕຢ້ານກໍຄືໂທສະນັ້ນແຫຼະ. ໂທສະຖືກລະແລ້ວ ຄວາມຢ້ານມັນກໍຄ່ອຍໆຫາຍໄປ. ອັນນີ້ກໍຕ້ອງຈະເລີນສະມາທິ, ຈະເລີນວິປັດສະນາແດ່. ຈະເລີນສະມາທິເພື່ອຫຍັງ? ເພື່ອໃຫ້ຈິດສະຫງົບ, ມັນຈັ່ງບໍ່ຟຸ້ງຊ່ານ, ມັນຈັ່ງບໍ່ຄິດຫຼາຍ. ແລ້ວກໍຈະເລີນວິປັດສະນາໃຫ້ເຫັນແຈ້ງຕາມຄວາມເປັນຈິງເລື້ອຍໆ ວ່າທຸກສິ່ງທຸກຢ່າງມັນບໍ່ທ່ຽງ, ມີເຫດປັດໄຈມັນກໍເກີດ, ໝົດເຫດປັດໄຈມັນກໍດັບ, ຈັ່ງຊີ້ເປັນຕົ້ນນີ້ນະ, ກໍຈະເປັນປັດໄຈໃຫ້ພວກເຮົານີ້ຫຼຸດຄວາມຢ້ານລົງໄດ້. ອີກຢ່າງໜຶ່ງ ຄວາມຢ້ານເປັນຊື່ຂອງໂທສະ, ເຮົາກໍຕ້ອງພະຍາຍາມໄປລົດໂທສະ ຄືຈະເລີນເມດຕາຢູ່ເລື້ອຍໆ. ມີຄຳຖາມຜູ້ໃດແດ່ບຸນີ້ເນາະ? ຄຳພອນ ຄຳຊົມພູ ຂໍນ້ອມກາບພະອາຈານ. ຂ້ານ້ອຍສົນໃຈຢາກຮຽນອະພິທຳບາລີ ແຕ່ວ່າຢູ່ໄກ ຢູ່ USA ຈະມີໂອກາດໃດນໍທີ່ຈະໄດ້ຮຽນຂ້ານ້ອຍ? ກະບາງທີເພິ່ນອາດຈະໄລຟ໌ສົດລົງທາງເພຈວັດປ່ານາຂາມເດີ ບາງທີ ຫຼືບໍ່ກະອາດຈະໄລຟ໌ສົດລົງທາງເພຈສາສະນະວົງ ກະເບິ່ງອີກເທື່ອໜຶ່ງເນາະ ເບິ່ງອີກເທື່ອໜຶ່ງ. ຄັນວ່າສົນໃຈກະກົດຕິດຕາມເພຈວັດປ່ານາຂາມໄວ້ ບາງເທື່ອເພິ່ນອາດຈະລົງໃຫ້ ຫາສອນຕາມອອນລາຍເດີ. ພຸດສຸລິນ ນ້ອມນະມັດສະການພະອາຈານ ຂໍຄວາມຮູ້ກ່ຽວກັບຂັນຫ້າແດ່ ຢ່າງເຊັ່ນວ່າ ຮູບ, ເວທະນາ, ສັນຍາ, ສັງຂານ, ວິນຍານ ແປຈັ່ງໃດແດ່ ໝາຍເຖິງຫຍັງແດ່? ຮູບອະ ຮູບກໍຄືທຳມະຊາດທີ່ຍ່ອຍຫຍັບເພາະເຫດປັດໄຈ ມີຄວາມຮ້ອນ ຄວາມເຢັນເປັນຕົ້ນ ໝາຍເຖິງຮ່າງກາຍທັງໝົດເອີ້ນວ່າຮູບ. ເວທະນາ ແປວ່າທຳມະຊາດທີ່ສະເຫວີຍອາລົມ ສະເຫວີຍສຸກແດ່ ສະເຫວີຍທຸກແດ່ ສະເຫວີຍເປັນກາງໆແດ່. ສັນຍາ ກໍຄືຄວາມຈຳໝາຍ ຫຼືວ່າຄວາມຈຳໄດ້ໝາຍຮູ້ ຄວາມກຳນົດຈົດຈຳນັ້ນເອງເນາະ. ຈົດຈຳໃນຮູບ ຈົດຈຳໃນສຽງ ໃນກິ່ນ ໃນລົດ ໃນສຳຜັດ ເປັນຕົ້ນນີ້ແຫຼະ ກໍເອີ້ນວ່າສັນຍາ. ສ່ວນສັງຂານ ສັງຂານແປວ່າທຳມະຊາດທີ່ປຸງແຕ່ງ ປຸງແຕ່ງໃຫ້ດີແດ່ ປຸງແຕ່ງໃຫ້ຮ້າຍແດ່ ປຸງແຕ່ງໃຫ້ເປັນກາງໆແດ່ ຊີ້ນະ ເອີ້ນວ່າສັງຂານ. ສ່ວນວິນຍານກໍຄືທຳມະຊາດທີ່ຮູ້ແຈ້ງ ຮູ້ແຈ້ງອີ່ຫຍັງລະ? ຮູ້ແຈ້ງຮູບ ຮູ້ແຈ້ງສຽງ ຮູ້ແຈ້ງກິ່ນ ລົດຊາດ ສຳຜັດນັ້ນແຫຼະ ເອີ້ນວ່າທຳມະຊາດທີ່ຮູ້ແຈ້ງເນາະ. ອັນນີ້ຕອບໃຫ້ແບບນີ້ເດີ. ແມ່ອອກນ້ອຍ ນະມັດສະການພະອາຈານ ຂ້ານ້ອຍຂໍໂອກາດຖາມ ຂ້ານ້ອຍບໍ່ມີເວລາໄປເພນ ຂ້ານ້ອຍເອົາອາຫານໃສ່ບາດແຄມທາງແທນເອົາ ໄດ້ບຸນຕ່າງກັນແບບໃດພະອາຈານ? ບໍ່ມີໂອກາດໄປວັດ ບໍ່ມີໂອກາດໄປເພນ ໄດ້ແຕ່ໃສ່ບາດຢູ່ແຄມທາງ ໄດ້ບຸນຕ່າງກັນແບບໃດ ລະຫວ່າງໄປວັດກັບໃສ່ບາດແຄມທາງ? ອາຈານເຄີຍເວົ້າຕະຫຼອດເລີຍວ່າ ບຸນບໍ່ແມ່ນວັດ ແລະ ບໍ່ໄດ້ຢູ່ວັດ, ບຸນບໍ່ແມ່ນບ້ານ ແລະ ບໍ່ໄດ້ຢູ່ບ້ານ. ບຸນຄືຫຍັງລະ? ເຈຕະນາດີ. ເຈຕະນາດີມັນຢູ່ໃສ? ມັນຢູ່ທີ່ໃຈຂອງເຮົາ. ເຈຕະນາດີເກີດຂຶ້ນຕອນໃດ ເກີດຂຶ້ນບ່ອນໃດ ບຸນເກີດຂຶ້ນຢູ່ຫັ້ນ. ຢູ່ວັດກະຢ່າ ຢູ່ແຄມທາງກະຢ່າ ຢູ່ປ່າກະຢ່າ ຢູ່ເຮືອນຢູ່ຊານກະຕາມ ຢູ່ບ່ອນໃດກະຕາມ ເຈຕະນາດີເກີດຂຶ້ນ ເອີ້ນວ່າບຸນເກີດຂຶ້ນ. ກໍຕ້ອງຖາມແມ່ອອກນ້ອຍເອງວ່າ ຕອນທີ່ແມ່ອອກນ້ອຍນະ ຢູ່ເຮືອນຫັ້ນນະ ແມ່ອອກນ້ອຍນ້ອມໃຈໄດ້ດີບໍ່ ໃນການຖວາຍທານ? ຄັນແມ່ອອກນ້ອຍນ້ອມໃຈໄດ້ດີ ຖວາຍທານຢູ່ເຮືອນຢູ່ແຄມທາງໄດ້ບຸນຫຼາຍ. ອ້າວ ຄັນໄປວັດແລ້ວນ້ອມໃຈໄດ້ດີກວ່າ ອ້າວ ກໍໄປວັດ ຖວາຍທານຢູ່ວັດກໍໄດ້ບຸນຫຼາຍກວ່າ. ມັນຢູ່ທີ່ເຈຕະນາຂອງແມ່ອອກນ້ອຍ ແລ້ວກໍນ້ອມຫາບຸກຄົນໃດ ນ້ອມຫາພະເຈົ້າພະສົງ ນ້ອມຫາສົງ ແລ້ວກໍຖວາຍທານໄປຢູ່ແຄມທາງ ມັນກໍໄດ້ອານິສົງຫຼາຍເນາະ. ສະນັ້ນສະຖານທີ່ບໍ່ກ່ຽວ ສະຖານທີ່ບໍ່ກ່ຽວວ່າຈະໄດ້ບຸນຫຼາຍຫຼືໜ້ອຍ ຂໍ້ຖານນີ້ຢູ່ທີ່ເຈຕະນາຂອງຜູ້ໃຫ້ກັບຜູ້ຮັບເປັນປະມານ. ຖ້າເຈຕະນາຜູ້ໃຫ້ດີ ຜູ້ຮັບມີສິນດີ ອ້າວ ບຸນກໍຫຼາຍໄປ. ຢູ່ບ່ອນໃດກໍຊ່າງ ຢູ່ແຄມທາງ ຢູ່ເຮືອນ ຢູ່ວັດ ຢູ່ບ້ານ ໄດ້ໝົດເລີຍເນາະ. ນີ້ຕອບໃຫ້ແບບນີ້ເດີ. ແງ່ ສີວົງໄຊ ໂດຍ ຂ້ານ້ອຍຂໍໂອກາດຖາມພະອາຈານແດ່ ມື້ວານນີ້ມີນ້ອງຊາຍຄົນໜຶ່ງ ລາວເວົ້າວ່າເປັນໂສດາບັນ ໃຈບໍ່ດີກໍເປັນໄດ້ ຖ້າເຮົາຖືສິນຫ້າບໍລິສຸດ ບໍລິບູນ ໃຈຮ້າຍກໍເປັນໂສດາບັນໄດ້ແທ້ບໍ່ຂ້ານ້ອຍ? ເປັນໂສດາບັນນີ້ນະ ໃຈຮ້າຍກໍໄດ້ ໃຈບໍ່ດີກໍໄດ້ວ່າຊັ້ນ ແທ້ບໍ່? ແມ່ນແທ້ຫຼືບໍ່? ກໍຕ້ອງຖາມວ່າໃຈຮ້າຍໃຈຈັ່ງໃດ? ໃຈຮ້າຍ ຮ້າຍແບບໃດລະ? ໄປຮ້າຍແລ້ວໄປຂ້າເຂົາຫັ້ນບໍ່? ບໍ່ແມ່ນເດ້ເນາະ. ໃຫ້ແມ່ອອກແງເຂົ້າໃຈແບບນີ້ວ່າ ພະໂສດາບັນນີ້ນະ ເພິ່ນລະໄດ້ແຄ່ສັກກາຍະທິດຖິ ວິຈິກິດສາ ແລະ ສີລະພັດຕະປະລາມາດ ລະໄດ້ສາມໂຕນີ້ ແລະ ລະຄວາມອິດສາກັບຂີ້ຖີ່ ຫ້າຢ່າງນີ້ ຫ້າຢ່າງນີ້ນະ ພະໂສດາບັນລະໄດ້ແລ້ວ ຈື່ເນາະ. ສັກກາຍະທິດຖິ ຄວາມເຫັນວ່າເປັນຕົວເປັນຕົນ, ວິຈິກິດສາ ຄວາມລັງເລສົງໄສໃນພະພຸດ ພະທຳ ພະສົງ, ສີລະພັດຕະປະລາມາດ ຄວາມເຫັນຜິດວ່າຂໍ້ປະຕິບັດທີ່ບໍ່ແມ່ນທາງໄປສູ່ສະຫວັນນິບພານ ເຂົ້າໃຈວ່າເປັນທາງໄປສູ່ສະຫວັນນິບພານ ອັນນີ້ເອີ້ນວ່າສີລະພັດຕະປະລາມາດ. ອິດສາ ຄວາມອິດສາໝູ່ ລິດສະຫຍາໝູ່ ບໍ່ມີແລ້ວໃນໂສດາບັນ. ຂີ້ຖີ່ ບໍ່ມີແລ້ວໃນໂສດາບັນ. ລະໄດ້ຫ້າຢ່າງນີ້ໄດ໋ ແຕ່ໂສດາບັນຍັງລະຄວາມໂກດບໍ່ໄດ້ ລະຄວາມໂກດບໍ່ຄັນໄດ້ເດ້. ບາງເທື່ອກໍໃຈຮ້າຍກໍມີ ໂສດາບັນໄດ້ອາລົມທີ່ບໍ່ດີກໍໃຈຮ້າຍ ຫາກບໍ່ມີໂຍນິໂສມະນະສິການ. ເພາະສະນັ້ນ ໂສດາບັນບໍ່ສາມາດລະໂທສະໄດ້ເທື່ອ ຈຶ່ງຍັງມີຄວາມໂກດ ຍັງມີຄວາມບໍ່ພໍໃຈ. ແຕ່ມັນບໍ່ເໝືອນຄົນປົກກະຕິເດ້. ເຖິງຈະໂກດແບບນັ້ນກໍບໍ່ພາເຂົ້າໄປອະບາຍ ທຸຄະຕິ ວິນິບາດ ນະລົກແລ້ວເນາະ ຫັ້ນເນາະ. ຫາກເວົ້າຕາມຄວາມເປັນຈິງ ພະໂສດາບັນຍັງລະຄວາມໂກດບໍ່ໄດ້. ເມື່ອລະຄວາມໂກດບໍ່ໄດ້ ກໍຍັງໂກດຢູ່ ແຕ່ກໍບໍ່ໄດ້ເໝືອນກັບຄົນທົ່ວໆໄປ ບໍ່ເໝືອນກັບຄົນທົ່ວໆໄປ. ພໍເຂົ້າໃຈເນາະ? ໜ້າຈະພໍເຂົ້າໃຈ. ແມ່ນຫຍັງເນາະນີ້? ຕິວມະນີຫວາ ແກ້ວພິທັກຊິຫວາ. ສາທຸພະອາຈານ ຂ້າຢາກຮຽນອະພິທຳທາງເຟສ ຈະຂໍຕິດຕາມເຟສ. ສາທຸ ຈະເລີນພອນ ສາທຸ ຈະເລີນພອນແມ່ອອກຕຸກ ຈະເລີນພອນແມ່ຈອຍ ຍາດຕິທຳທາງປາກເຊ. ບົວພັນເນາະ ບົວພັນ ຫຼື ບົວພັນນີ້ນະ. ກາບນະມັດສະການພະອາຈານ ຂ້ານ້ອຍຂໍຖາມແດ່ ການທີ່ຕົ້ນສີມະຫາໂພເກີດຂຶ້ນກັບທີ່ເຮືອນເຮົາ ແລະເຮົາຖອນຖິ້ມນີ້ຈະບໍ່ເປັນຫຍັງບໍ່ ຫຼືວ່າເວລາຖອນນັ້ນຕ້ອງມີຄຳກ່າວຫຍັງແດ່ບໍ່ຂ້ານ້ອຍ? ເພິ່ນຄົງຈະຄິດວ່າຕົ້ນສີມະຫາໂພກໍເປັນໜຶ່ງໃນເຈດີ ເອີ້ນວ່າປະລິໂພຄະເຈດີ. ຫາກເຮົາໄປຖອນເຈດີອອກ ມັນຈະມີໂທດເໝືອນກັບຖອນເຈດີບໍ່? ທຳລາຍເຈດີບໍ່? ນີ້ເນາະ. ອັນນີ້ກະບໍ່ສາມາດຈະເວົ້າແບບນັ້ນໄດ້ໂດຍຕົງເລີຍ ເພາະວ່າຕົ້ນສີມະຫາໂພແທ້ໆ ກໍຄືຕົ້ນທີ່ພະອົງນັ່ງປະທັບຕັດສະຮູ້. ແຕ່ວ່າຕົ້ນສີມະຫາໂພໃດກໍຕາມທີ່ເນື່ອງດ້ວຍຕົ້ນນັ້ນນະ ເປັນລູກເປັນເມັດຂອງຕົ້ນນັ້ນເອົາມາປູກຕໍ່ໆມານີ້ນະ ຕົ້ນໂພແບບນັ້ນແຫຼະເອີ້ນວ່າຕົ້ນສີມະຫາໂພທີ່ບໍ່ຄວນຖອນຖິ້ມເນາະ ບໍ່ຄວນທີ່ທຳຮ້າຍຫັ້ນນະ. ແຕ່ຫາກເປັນຕົ້ນໂພທົ່ວໄປທຳມະດານີ້ນະ ມັນກໍບໍ່ຮູ້ວ່າມາແຕ່ໃສແຫຼະເນາະ ເຮົາກໍບໍ່ໄດ້ມີການໃສ່ໃຈວ່າເຮົາຈະທຳລາຍເຈດີອີ່ຫຍັງເລີຍຊີ້ນະ. ກໍຮູ້ແຕ່ວ່າ ມັນຂຶ້ນຢູ່ເຮືອນແລ້ວມັນຊິເຮັດໃຫ້ເຮືອນເປພັງໄດ໋ ຕົ້ນໂພນີ້ນະ ເຮົາກໍຖອນອອກ. ເຮົາບໍ່ໄດ້ມີຈິດຄິດຈະທຳຮ້າຍເຈດີອີ່ຫຍັງ ແລ້ວມັນກໍບໍ່ໄດ້ມີໂທດເຖິງຂະໜາດນັ້ນຫັ້ນນະ ເພາະວ່າມັນກໍບໍ່ແມ່ນຕົ້ນໂພທີ່ພະພຸດທະເຈົ້ານັ່ງປະທັບຕັດສະຮູ້ແທ້ເນາະ. ຄັນບໍ່ຊັ້ນກໍ ໂອ້ຍ ຈັກຕົ້ນໂພມາແຕ່ທາງໃດບຸ ນົກໄດ້ກິນໝາກມັນແລ້ວກໍມາທາຍມູນໃສ່ ກໍຊິບອກວ່າເຮັດອີ່ຫຍັງກໍເຮັດບໍ່ໄດ້ເລີຍ ກໍບໍ່ແມ່ນເທື່ອເນາະ. ຂໍໂອກາດພະອາຈານ ອະລິຍະສັດສີ່ມີຄວາມໝາຍແນວໃດ? ອະລິຍະສັດສີ່ ອະລິຍະສັດສີ່ ແປວ່າຄວາມຈິງອັນປະເສີດມີສີ່ຢ່າງ. ຄວາມຈິງອັນປະເສີດມີສີ່ຢ່າງ. ເປັນຫຍັງຈຶ່ງບອກວ່າຄວາມຈິງອັນປະເສີດ? ເພາະເປັນຄວາມຈິງທີ່ເຮັດໃຫ້ຄົນທຳມະດາກາຍເປັນພະອະລິຍະເຈົ້າ, ກາຍເປັນຜູ້ປະເສີດໄດ້ເມື່ອຮູ້ມັນແລ້ວ. ເພິ່ນເລີຍເອີ້ນວ່າອະລິຍະສັດສີ່. ຄືຫຍັງລະ? ຄືທຸກ, ເຫດໃຫ້ເກີດທຸກ, ເຫດດັບທຸກ ແລະ ທາງສູ່ຄວາມດັບທຸກ. ທຸກກໍຄືອຸປາທານຂັນຫ້າ. ເຫດເກີດທຸກກໍຄື ຕັນຫາ ອະວິດຊາ. ເຫດດັບທຸກກໍຄືນິບພານ. ທາງໄປສູ່ຄວາມດັບທຸກກໍຄືອະລິຍະມັກອັນປະກອບດ້ວຍອົງແປດ. ສີ່ຢ່າງນີ້ແຫຼະເອີ້ນວ່າອະລິຍະສັດສີ່. ຖ້າຫາກຮູ້ສີ່ຢ່າງນີ້ຕາມຄວາມເປັນຈິງຕອນໃດຕອນນັ້ນ ຈະເຮັດຄົນທຳມະດາໃຫ້ກາຍເປັນຜູ້ປະເສີດ ຄືເປັນພະອະລິຍະ. ເພິ່ນກໍເລີຍເອີ້ນສັດຈະສີ່ຢ່າງນີ້ວ່າອະລິຍະສັດສີ່ເນາະ. ໂຄດໄກ່ຕີພະມ້າ ເມືອງລາວ. ຂໍຄວາມເມດຕາພັນເຕ, ຂ້ານ້ອຍຂໍຖາມ, ຂ້ານ້ອຍບວດຢູ່ໃນວັດທີ່ພະອາຈານບໍ່ຮູ້ທຳ ຮູ້ວິໄນ ບໍ່ຮູ້ສອນທຳມະ, ຂ້ານ້ອຍຈະມີໂອກາດຜິດສິນຜິດວິໄນແບບບໍ່ຮູ້ໂຕບໍ່ ແລະ ຈະເປັນບາບບໍ່ຂ້ານ້ອຍ? ຈະມີໂອກາດຫຼຸດພົ້ນບໍ່ຂ້ານ້ອຍ? ຢູ່ໃສກໍຕາມ, ຢູ່ບ່ອນມີວິໄນ, ຢູ່ບ່ອນບໍ່ມີວິໄນກໍຕາມ, ກໍສາມາດຜິດສິນໄດ້ທັງໝົດ. ໃຈກໍສາມາດເປັນບາບໄດ້ທັງໝົດ. ເຈົ້າຢູ່ບ່ອນມີສິນມີວິໄນກໍຕາມ, ແຕ່ເຈົ້າບໍ່ເຮັດຕາມເພິ່ນ, ເຈົ້າກໍຜິດສິນ ແມ່ນບໍ່? ອ້າວ ຢ່າງເຊັ່ນເຈົ້າໄປຢູ່ນຳຄູບາອາຈານທີ່ເພິ່ນສອນທຳມະວິໄນທຸກຢ່າງ, ເຈົ້າກໍຍັງກິນເຂົ້າແລງແກງຮ້ອນຢູ່, ເຈົ້າຍັງເອົາເງິນເອົາທອງມາໃຊ້ຢູ່, ເຈົ້າຍັງໄປຊື້ເລກຊື້ຫວຍເປັນຕົ້ນຢູ່, ເຈົ້າຍັງຮ້າຍຜູ້ນີ້ດ່າຜູ້ນັ້ນຢູ່. ອ້າວ ເຈົ້າຢູ່ບ່ອນໃດມັນກະຜິດສິນແບບນີ້ນະ ແມ່ນບໍ່? ມັນກະຜິດສິນ. ເຊັ່ນດຽວກັນ ເປັນບາບບໍ່ອາຈານ? ເປັນບາບເບິດ, ຢູ່ບ່ອນໃດກໍເປັນບາບ. ບາບມັນບໍ່ໄດ້ຢູ່ທີ່ວັດ, ບໍ່ແມ່ນຢູ່ວັດນີ້, ບໍ່ແມ່ນຢູ່ວັດນັ້ນ, ບໍ່ແມ່ນຢູ່ວັດດີ, ຢູ່ວັດບໍ່ດີ. ບາບມັນຢູ່ໃນໃຈຂອງເຮົາເອງເນາະ. ຖ້າເຈົ້າເຮັດບໍ່ດີ, ເຈົ້າເວົ້າບໍ່ດີ, ຄິດບໍ່ດີ, ມັນກໍບາບ, ຢູ່ໃສກໍບາບ. ຢູ່ວັດມີວິໄນ, ວັດບໍ່ມີວິໄນກໍບາບ. ແຕ່ຂໍ້ດີຂອງການຢູ່ວັດທີ່ມີສິນ, ມີທຳ, ມີວິໄນ, ມີຄູບາອາຈານແນະນຳນີ້, ຂໍ້ດີຂອງມັນກໍຄື ເຮົາຈະໄດ້ຮູ້ວ່າອັນນີ້ບໍ່ຖືກ, ເຮົາຈະໄດ້ບໍ່ເຮັດ. ເຮົາຮູ້ວ່າອັນນີ້ຖືກ, ເຮົາຈະໄດ້ເຮັດ. ເຖິງແມ່ນວ່າເຮົາເຮັດບໍ່ຄັນໄດ້ 100%, ເຮົາຮູ້ວ່າອັນນີ້ມີໂທດຫຼາຍ, ອັນນີ້ມີໂທດໜ້ອຍ, ເຮົາກໍຈະເວັ້ນໂທດຫຼາຍ. ເຖິງຍັງເຮັດຢູ່ກໍເຮັດໂຕໂທດໜ້ອຍ ແບບນີ້ຊື່ໆເນາະ. ຊັ້ນເດີ ກະໃຫ້ພະຍາຍາມເດີ ໃຫ້ພະຍາຍາມເລືອກວັດເລືອກຄູບາອາຈານໄດ້ກໍດີເນາະ ຈະໄດ້ບໍ່ເສຍດາຍໃນພາຍຫຼັງໃນການອອກບວດຂອງພວກເຮົາ. ອາດຈະບໍ່ເຫັນຄຳຖາມຂອງບາງຄົນເດີ ອັນນີ້ຕ້ອງຂໍອະໄພຄັນບໍ່ເຫັນເນາະ. ສົມບູນ ສິລິພອນ ສິລີພອນບໍ? ສາທຸ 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 ນ້ອມນະມັດສະການພະອາຈານ. ຂ້ານ້ອຍຂໍຖາມ ຄຳວ່າບຸນ ຄຳວ່າອານິສົງ ຄຳວ່າກຸສົນ ມີຄວາມໝາຍອັນດຽວກັນບໍ່ຂ້ານ້ອຍ? ຄຳວ່າບຸນ ຄຳວ່າອານິສົງ ຄຳວ່າກຸສົນ ມີຄວາມໝາຍອັນດຽວກັນບໍ່? ຕອບກ່ອນວ່າ ຄຳວ່າບຸນກັບກຸສົນນີ້ອັນດຽວກັນ ຄວາມໝາຍອັນດຽວກັນ ບຸນກັບກຸສົນນີ້ນະ. ບຸນອັນໃດກຸສົນອັນນັ້ນ ກຸສົນອັນໃດບຸນອັນນັ້ນ ອັນດຽວກັນ ຕ່າງແຕ່ຊື່. ກຸສົນອາດຈະແປວ່າສະຫຼາດ ອາດຈະແປວ່າກຳຈັດ ອາດຈະແປວ່າເຮັດໃຫ້ສັ່ນຄອນ ກໍແລ້ວແຕ່ເນາະ ແປໄດ້. ບຸນກໍແປວ່າທຳມະຊາດທີ່ຊຳລະສະສາງຄວາມບໍ່ດີໃນໃຈ ຫຼື ທຳມະຊາດທີ່ຄວນເຮັດໃຫ້ເຕັມ ກໍແລ້ວແຕ່. ແຕ່ວ່າໂດຍສະພາວະ ໂດຍຄວາມເປັນຈິງຂອງມັນອັນດຽວກັນເນາະ. ສ່ວນອານິສົງບາດນີ້ ອານິສົງນີ້ນະ ແປວ່າຜົນພອຍໄດ້ ຜົນພອຍໄດ້ຂອງການກະທຳນັ້ນໆ ອາດຈະເປັນຜົນຂອງບຸນບໍ ອາດຈະເປັນຜົນຂອງບາບບໍ ຫຼືວ່າຢ່າງໃດຢ່າງໜຶ່ງເນາະ. ສະນັ້ນອານິສົງເປັນຜົນ ອານິສົງແປວ່າຜົນ ຜົນກັບອານິສົງອັນດຽວກັນ ມີຜົນໃຫຍ່ ມີອານິສົງໃຫຍ່ ເພິ່ນຈະມັກເວົ້າແບບນີ້ເນາະ. ຕ່າງກັນເນາະ ຄຳວ່າອານິສົງນີ້ເປັນຜົນແລ້ວ ສ່ວນບຸນແລະບາບນີ້ ບຸນແລະກຸສົນນີ້ເປັນເຫດ ແຕ່ວ່າອັນດຽວກັນລະຫວ່າງບຸນກັບກຸສົນ. ຈະເລີນພອນ ໂຍມແມ່ທອງໄຫຼ ນ້ອມກາບພະອາຈານ ຂ້ານ້ອຍຂໍອະນຸໂມທະນາ ສາທຸ ສາທຸ ສາທຸ. ນ້ອມນະມັດສະການພະອາຈານ, ຂ້ານ້ອຍຂໍໂອກາດຖາມແດ່ຂ້ານ້ອຍ. ຄຳຖາມຄື ເມື່ອພະສົງເພິ່ນເທດແລ້ວ ອອກຕົນຍາດໂຍມບໍ່ຟັງພະສົງເທດ ຄວນເຮັດຈັ່ງໃດຂ້ານ້ອຍ? ໂອ້ ອັນນີ້ກໍຍາກຢູ່ເດ້ເນາະ, ບໍ່ແມ່ນແຕ່ຜູ້ອື່ນດອກ, ແມ້ແຕ່ໂຕຂ້ານ້ອຍເອງ, ໂຕອາດຕະມາພາບເອງຄືກັນ. ເວລາໄປເທດນີ້ນະ ກໍບໍ່ແມ່ນວ່າທຸກຄົນຈະຟັງເຮົາເນາະ, ບໍ່ແມ່ນວ່າທຸກຄົນຈະຟັງເຮົາ. ກໍບາງຄົນເທົ່ານັ້ນທີ່ເຂົາຟັງ. ຄູ່ມື້ເຂົາກໍເລີຍມີອຸບາຍຫຼາຍໆຢ່າງທີ່ຈະເຮັດໃຫ້ຄົນຟັງ. ມີອຸບາຍຫຼາຍໆຢ່າງເຮັດໃຫ້ຄົນຟັງ. ເຂົາກໍມັກໃຊ້ເປັນສື່ ເຮັດເປັນພາບ ເຮັດເປັນວິດີໂອ ເຮັດເປັນຫຍັງອອກມາ ເພື່ອໃຫ້ສື່ໃຫ້ຄົນນີ້ນ້ອມໃຈເຂົ້າມາຟັງ. ສະໄໝປັດຈຸບັນນີ້ ສະມາທິຂອງຄົນກໍສັ້ນພໍແຮງແລ້ວ ແລະເຂົາເບື່ອທຳມະ, ເຂົາບໍ່ມັກຟັງທຳມະ. ເວົ້າທຳມະຂຶ້ນມານີ້ ເຂົາກໍເບື່ອໂລດ ເຂົາກໍບໍ່ຢາກຟັງ, ເຊິ່ງເປັນທຳມະດາເນາະ. ສະນັ້ນ ທຳໃຈ, ເທດແລ້ວເຂົາບໍ່ຟັງກໍທຳໃຈ. ບາງຄົນເທດດີໆ ເຂົາບໍ່ຟັງ, ຂະໜາດເທດດີກໍຍັງບໍ່ຟັງຢູ່. ອັນນີ້ກໍຕ້ອງທຳໃຈຫັ້ນແຫຼະເນາະ. ພະພຸດທະເຈົ້າເພິ່ນເວົ້າວ່າ ການໃຫ້ທຳມະເປັນທານ ປະເສີດກວ່າການໃຫ້ທັງໝົດທັງມວນ. ການເວົ້າທຳມະໃຫ້ຄົນທີ່ງຽງຫູລົງຟັງ, ຕັ້ງໃຈຟັງດ້ວຍຄວາມເຄົາລົບ, ປະເສີດກວ່າການເວົ້າຄຳເວົ້າທີ່ໄພເຣາະສະເໜາະຫູອີກ. ສະນັ້ນ ຄັນເຂົາບໍ່ຟັງກໍບໍ່ເທດຫັ້ນແຫຼະໄປເນາະ, ກໍເທດໃຫ້ຄົນທີ່ເຂົາຟັງຫັ້ນ. ບາງຄົນເຂົາຍັງບໍ່ມີສັດທາ, ເຂົາຍັງບໍ່ເຫັນປະໂຫຍດ, ເຮົາຈະຄຸມໃຫ້ເຂົາມາຟັງເຮົາເລີຍນີ້, ໂອ້ ອັນນີ້ບໍ່ແມ່ນງ່າຍເດ້, ບໍ່ແມ່ນງ່າຍເນາະ, ບໍ່ແມ່ນງ່າຍເດີ້. ສະນັ້ນ ເວລາເຮົາໄປເທດໃສກໍຕາມ ທີ່ຄົນເຂົາບໍ່ຟັງເປັນເລື່ອງທຳມະດາ. ຄັນໄປເທດໃສແລ້ວເຂົາຟັງແລ້ວນະ, ເຂົາຟັງດີຢູ່ແລ້ວຫັ້ນນະ, ອັນນັ້ນຖືວ່າບໍ່ທຳມະດາເນາະ. ຄັນເຂົາບໍ່ຟັງນີ້ເລື່ອງທຳມະດາ, ເພາະຄົນເຮົາມັນບໍ່ໄດ້ມັກທຳມະຢູ່ແລ້ວ, ມັນມັກແນວອື່ນ. ຄັນບ່ອນໃດເຂົາມັກຟັງທຳມະນີ້ ໂອ້ ບໍ່ທຳມະດາເນາະ, ສະແດງວ່າຄູບາອາຈານແຖວນັ້ນເຂົາເຈົ້າເທດໄວ້ດີແລ້ວຫັ້ນນະເນາະ. ອັນນີ້ຕອບໄປນີ້ເດີ້ ເພັດມະນີໂຊກວ່າ ນ້ອມນະມັດສະການພະອາຈານ, ຂໍຖາມແດ່ ສູດລົດນ້ຳມີຄວາມໝາຍແນວໃດ? ຊ່ວຍຕອບຂ້ານ້ອຍແດ່ ຄວນຫຼືບໍ່ຄວນ? ສູດລົດນ້ຳມີຄວາມໝາຍແນວໃດນໍ ຄູບາອາຈານ? ຕອບຊ່ອຍໄປເດີ້. ສູດລົດນ້ຳມີຄວາມໝາຍແນວໃດ ເພິ່ນຖາມມາ. ສູດລົດນ້ຳມີຄວາມໝາຍແນວໃດ? ບາງບ່ອນກໍເອີ້ນວ່າສູດນ້ຳລົດ, ບາງບ່ອນກໍເອີ້ນວ່າສູດລົດນ້ຳ, ທາງໃຕ້ນີ້ເຂົາເອີ້ນສູດນ້ຳລົດ. ກະເປັນຄວາມເຊື່ອຂອງບາງຄົນທີ່ຄິດວ່າ ຄັນຄູບາອາຈານໄປສວດໄປເສກເວດມົນກົນຄາຖາໃສ່ ຈະເຮັດໃຫ້ຜູ້ທີ່ໄດ້ນ້ຳລົດ ຫຼືວ່ານ້ຳທີ່ເຂົາເພິ່ນສວດໃຫ້ໄປປະໄປປົມໄປອາບໄປຊົງໄປກິນແລ້ວ ຈະປະສົບແຕ່ຄວາມສຸກ ປະສົບແຕ່ຄວາມຈະເລີນ ຮ້າຍບໍ່ຜ່ານມານບໍ່ຕ້ອງ ຈັ່ງຊີ້ນະ. ເຂົາກໍເຄີຍເຂົ້າໃຈໄປແບບນັ້ນ ກໍເລີຍເອີ້ນວ່າສູດລົດນ້ຳ. ແຕ່ແທ້ທີ່ຈິງແລ້ວກະມັນບໍ່ໄດ້ກ່ຽວດອກເນາະ, ບໍ່ໄດ້ກ່ຽວກັບນ້ຳດອກ. ຄັນວ່າບຸນກຸສົນມັນສົ່ງຜົນ ເຈົ້າກໍປະສົບຄວາມຈະເລີນ, ຄັນບາບມັນສົ່ງຜົນ ເຈົ້າກໍປະສົບຄວາມເສື່ອມ ນີ້ແຫຼະ. ຖາມວ່າຄວນເຮັດບໍ່? ກໍຕ້ອງຖາມຕົວເອງແລ້ວວ່າເຮັດເພື່ອອີ່ຫຍັງ? ເຮັດເພື່ອຫຍັງ? ຄັນເຫັນຜິດໄປເລີຍວ່າ ເຮັດແລ້ວນີ້ເວດມົນກົນຄາຖາຈະບັນດົນບັນດານໃຫ້ຕົວເອງປະສົບຄວາມຈະເລີນ, ອັນນີ້ບໍ່ຖືກ, ບໍ່ຄວນເຮັດເລີຍເນາະ. ແຕ່ວ່າເຮັດລົດນ້ຳໄປລະ ນິມົນເພິ່ນສວດສາທະຍາຍໃຫ້ເຮົາໄດ້ຟັງສິນຟັງທຳ, ອັນນັ້ນກໍໄຄໜ້ອຍໜຶ່ງຢູ່ເນາະ, ໄຄໜ້ອຍໜຶ່ງຢູ່. ໜ້າຈະພໍເຂົ້າໃຈເນາະ. ຄັນວ່າບໍ່ເຮັດໄດ້ລະດີ, ບໍ່ເຮັດໄດ້ກໍດີ. ຍ້ອນຫຍັງພະພຸດທະເຈົ້າຈຶ່ງຊົງບັນຍັດບໍ່ໃຫ້ສັນເຂົ້າຍາມແລງ? ມີຄົນຕຳໜິຕິຕຽນວ່າເໝືອນຄາລະວາດຜູ້ຄອງເຮືອນເຂົາ. ຄາລະວາດຜູ້ຄອງເຮືອນເຂົາ ເຂົາລະກິນເຂົ້າແລງນຳ. ພະສົງເຂົາເຈົ້າອອກຈາກເຮືອນບວດເປັນບັນພະຊິດແລ້ວ, ເປັນຫຍັງຍັງມາກິນເຂົ້າແລງເໝືອນກັບຄົນຢູ່ຄອງເຮືອນນີ້? ກໍເລີຍເປັນປັດໄຈໃຫ້ພະພຸດທະເຈົ້ານີ້ນະ ຫ້າມບໍ່ໃຫ້ບໍລິໂພກອາຫານເວລາພິການເນາະ. ແລະກະຖ້າຫາກສັນອາຫານໜ້ອຍ ກໍຈະເປັນເຫດໃຫ້ຮ່າງກາຍກະປີ້ກະເປົາ ເປັນເຫດໃຫ້ຮ່າງກາຍນີ້ມີອາພາດໜ້ອຍລົງ ເຮັດຫຍັງກະສະດວກຂຶ້ນຫັ້ນນະ ໝາຍຄວາມວ່າມັນບໍ່ໜັກທ້ອງ ອັນໜຶ່ງກໍໄດ້ເນາະ ນານເຖົ້ານຳ ນານເຖົ້າ ຄັນບໍລິໂພກຫຼາຍ ກະເພາະ ຫຼືການທຳງານຂອງຮ່າງກາຍກໍຫຼາຍຂຶ້ນ ພໍຫຼາຍຂຶ້ນກະເຮັດໃຫ້ເຮົານີ້ເຖົ້າໄວ ອັນໜຶ່ງກໍມີສ່ວນຢູ່. ພະອາຈານຄັບ ຂໍຖາມຄັບ ຖ້າເຮົາຖຽງຄູບາອາຈານ ແຕ່ທີ່ເຮົາຖຽງວ່າມັນເປັນສິ່ງທີ່ຖືກ ທີ່ຕ້ອງ ເຮົາຜິດໄໝຄັບ? ຖ້າຖຽງນີ້ຍັງໄງກໍຜິດນະ ຖ້າຖຽງເນີ້ຍ ແຕ່ຖ້າຫາກວ່າເຮົາໄມ່ໄດ້ທີ່ຈະຖຽງເພື່ອເອົາຊະນະອະໄລ ເຮົາກໍຂໍອອກຄວາມຄິດຄວາມເຫັນວ່າ ອາຈານຄັບ ຢ່າງນີ້ມັນສົມຄວນກວ່າໄໝຄັບ? ອັນນີ້ມີເຫດຢ່າງນີ້ ມີຜົນຢ່າງນີ້ນະຄັບ. ເຈດຕະນາເຮົາດີຢູ່ນະ ຢາກໃຫ້ທ່ານເຂົ້າໃຈວ່າອະໄລຖືກອະໄລຜິດເນີ້ຍ ຖ້າເຈດຕະນາດີຢູ່ ຖາມວ່າຜິດໄໝ? ມັນກໍໄມ່ໄດ້ຜິດນະ ມັນກໍໄມ່ໄດ້ຜິດ. ແຕ່ຖ້າຫາກວ່າທ່ານກຳລັງພູດ ທ່ານກຳລັງກ່າວ ກຳລັງຕັກ ກຳລັງເຕືອນຢູ່ ເຮົາໄມ່ຄວນພູດແຊກຂຶ້ນໄປໃນລະຫວ່າງ ໃຫ້ທ່ານພູດຈົບໄປໝົດກ່ອນ ແລ້ວເຮົາຄ່ອຍສະແດງເຫດຜົນ ຢ່າງນີ້ເຖິງຈະຖືກຕ້ອງເນາະ ເຖິງຈະຖືກຕ້ອງ. ໄມ່ໃຊ່ວ່າເປັນລູກສິດແລ້ວພູດອະໄລກັບຄູບາອາຈານກໍໄມ່ໄດ້ເລີຍ ກໍໄມ່ໃຊ່ຢ່າງນັ້ນນະ. ລູກສິດກໍພູດໄດ້ ຕັກເຕືອນໄດ້. ພະພຸດທະເຈົ້າຕັດໄວ້ຢ່າງນີ້ເລີຍນະ ຖ້າຫາກວ່າລູກສິດທີ່ໄມ່ຮູ້ອີໂໜອີເໜເນີ້ຍ ໄມ່ຄວນໃຫ້ໄປເປັນປັດສາສະມະນະເລີຍ ໄມ່ຄວນນຳໄປດ້ວຍໃນສະຖານທີ່ຕ່າງໆເນາະ. ຄູບາອາຈານຈະພູດສິ່ງທີ່ໄມ່ຖືກໄມ່ຕ້ອງ ຈະພູດແລ້ວມັນຈະເປັນອາບັດ ຕົວເອງໄມ່ຫ້າມໄມ່ປາມ ພິກສຸແບບນີ້ຫ້າມນຳຕິດຕາມໄປ. ເນີ້ຍ ພະພຸດທະເຈົ້າບອກຢ່າງນີ້ເລີຍນະ. ເພາະສະນັ້ນເຮົາກໍມີສິດທີ່ຈະພູດ ທີ່ຈະກ່າວຕັກເຕືອນຄູບາອາຈານໄດ້ເໝືອນກັນ ແຕ່ການວ່າກ່າວຕັກເຕືອນຂອງເຮົາ ມັນຕ້ອງມີເວລາ ໂອກາດທີ່ເໝາະສົມ ໃຊ້ຄຳພູດຄຳຈາທີ່ໄພເລາະ ມີການຂໍໂອກາດທ່ານຢ່າງດີ ຊີ້ແຈງ ຢ່າໄປຊີ້ວ່າທ່ານຜິດ. ເວລາຈະຖາມທ່ານກໍບອກວ່າ ທ່ານອາຈານຄັບ ຖ້າຫາກຢ່າງນີ້ຢ່າງນີ້ ສົມຄວນຫຼືໄມ່ສົມຄວນຄັບ? ຂັດກັບວິໄນທີ່ພະພຸດທະເຈົ້າບັນຍັດຂໍ້ໄຫນຫຼືເປົ່າຄັບ? ເຮົາກໍພູດໄປຢ່າງນັ້ນ ຢ່າບອກວ່າທ່ານຜິດນະ. ຖ້າບອກວ່າທ່ານຜິດນີ້ ໂອ້ ຍັງໄງທ່ານກໍໄມ່ຍອມນະ. ຄູບາອາຈານເນີ້ຍ ເຂົາຮຽກວ່າທິດຖິພະມານະອາຈານນະ. ມາຕໍ່ອີກຄຳຖາມໜຶ່ງ. ຄຳໃສ ໄຊຍະວົງ. ນະມັດສະການພະອາຈານ ຂ້ານ້ອຍຂໍຖາມແດ່ ຮາກມູນຂອງຄວາມໂກດເກີດຈາກຫຍັງ ແລະ ຊິລະຄວາມໂກດຄວນລະແນວໃດ? ເພາະການທີ່ມີເມດຕາຈະມີບາງຄັ້ງ ແລະ ຄວາມໂກດມີຄ່ອນຂ້າງຫຼາຍ ເຮັດແນວໃດໃຫ້ມີຄວາມໂກດໜ້ອຍລົງ? ໄອ້ໂຕນີ້ໂຕບັນຫາຢູ່ເດ້ເນາະ ໄອ້ຄວາມໂກດນີ້ນະ. ທັງຜູ້ເວົ້ານີ້ເອງກໍຕາມ ຜູ້ຖາມມາກໍຕາມ ຫຼືຄົນອື່ນໆກໍຕາມ ຕາບໃດກໍຕາມຍັງບໍ່ບັນລຸອະນາຄາມີ ຄວາມໂກດມັນກໍຕ້ອງມີແນ່ນອນເນາະ ຈະມີແນ່ນອນ. ແຕ່ວ່າອຸບາຍໃນການບຳບັດຄວາມໂກດ ພະພຸດທະເຈົ້າກໍສະແດງເລື່ອງເມດຕາແມ່ນບໍ່? ຖ້າໃນພະສູດບາງສູດ ພະອົງກໍບອກຕາມຕົງເລີຍ ພິກຂຸທັງຫຼາຍ ບຸກຄົນຄວນຈະເລີນເມດຕາເພື່ອລະພະຍາບາດ ຫຼືລະໂທສະ. ຢູ່ໃນອາຄາຕະວິນິຍະສູດ ອັງຄຸດຕະລະນິກາຍ ປັນຈະກະນິບາດນະ ພະພຸດທະເຈົ້າເວົ້າແບບນີ້ ພິກຂຸທັງຫຼາຍ ຄວາມອາຄາດ ຄວາມພະຍາບາດເນີ້ຍ ຄວາມໂກດນີ້ແຫຼະ ອາໄສບຸກຄົນໃດເກີດຂຶ້ນ ຄວນຈະເລີນເມດຕາໃນບຸກຄົນນັ້ນ. ຄຳວ່າຈະເລີນເມດຕາຄືປາດຖະໜາດີຕໍ່ເຂົາ ປາດຖະໜາດີຕໍ່ເຂົາ. ຄັນເຮົາປາດຖະໜາດີຕໍ່ເຂົາ ຄວາມໂກດຈະຫາຍເນາະ. ຄວາມອາຄາດ ຄວາມພະຍາບາດເກີດຂຶ້ນອາໄສບຸກຄົນໃດ ໃຫ້ຈະເລີນກະລຸນາໃນບຸກຄົນນັ້ນ. ຄັນເຂົາເຮັດສິ່ງທີ່ບໍ່ດີຕໍ່ເຮົານີ້ນະ ເຮົາຈະໂກດແລ້ວນີ້ນະ ເຮົາຄວນພິຈາລະນາ ຄວນຈະເລີນກະລຸນາໃນເຂົາວ່າ ໂອ້ ເຂົາກຳລັງທຳຄວາມທຸກໃຫ້ເກີດຂຶ້ນກັບຕົວເອງເນາະ ທີ່ເຂົາມາຕຳໜິຕິຊິນນິນທາວ່າຮ້າຍ ທີ່ເຂົາມາສໍ້ສຽດ ທີ່ເຂົາມາດຸ ມາທຸບມາຕີເປັນຕົ້ນນີ້ນະ ມາເຮັດໃຫ້ເຮົານີ້ ເຂົາກຳລັງເຮັດ ຮັດຄວາມທຸກໃຫ້ເກີດຂຶ້ນຕົວເອງເນາະ, ຂໍໃຫ້ພົ້ນຈາກທຸກເດີ ຈັ່ງຊີ້. ອັນນີ້ເອີ້ນວ່າຈະເລີນກະລຸນາ. ຄວາມອາຄາດ ຄວາມພະຍາບາດ ເກີດຂຶ້ນອາໄສບຸກຄົນໃດ ຫຼືອາໄສບຸກຄົນໃດເກີດຂຶ້ນ, ຄວນທີ່ຈະຈະເລີນອຸເບກຂາໃນບຸກຄົນນັ້ນ, ວາງໃຈເປັນກາງໆ, ບໍ່ເອົາເຂົ້າມາເປັນຜູ້ທີ່ຮັກ ຫຼືເປັນຜູ້ທີ່ຊັງ, ວາງໃຈເປັນກາງໆເນາະ. ຄວາມອາຄາດ ຄວາມພະຍາບາດ ອາໄສບຸກຄົນໃດເກີດຂຶ້ນ, ຄວນທີ່ຈະບໍ່ໃສ່ໃຈໃນບຸກຄົນນັ້ນ. ຄັນເຮົາໂກດລາວ, ເຮົາໄປໃສ່ໃຈບຸກຄົນອື່ນຢູ່, ຄວາມໂກດນັ້ນກໍຈະບໍ່ມີ, ຄວາມໂກດກໍຈະຫາຍໄປ. ເວົ້າງ່າຍໆຄືໄປນຶກເຖິງອາລົມອື່ນ, ນຶກເຖິງເລື່ອງອື່ນ, ບໍ່ຕ້ອງນຶກເຖິງເລື່ອງບຸກຄົນທີ່ເຮັດໃຫ້ເຮົາໂກດ, ເລື່ອງລາວທີ່ເຮັດໃຫ້ເຮົາບໍ່ດີໃຈເນາະ. ສຸດທ້າຍ, ຄວາມອາຄາດ ຄວາມພະຍາບາດ ອາໄສບຸກຄົນໃດເກີດຂຶ້ນ, ຄວນພິຈາລະນາວ່າ ບຸກຄົນມີກຳເປັນຂອງຂອງຕົນ, ມີກຳເປັນຜູ້ໃຫ້ຜົນ, ເປັນແດນເກີດ, ເປັນເຜົ່າພັນ, ເປັນທີ່ເພິ່ງອາໄສ. ໃຜເຮັດກຳອັນໃດໄວ້ດີຫຼືຊົ່ວກໍຕາມ, ເຂົາເທົ່ານັ້ນທີ່ຈະໄດ້ສະເຫວີຍວິບາກຜົນຂອງກຳນັ້ນເອງ. ເອົາ ເຂົາເຮັດຊົ່ວ, ເຂົາເຮັດບໍ່ດີ, ດຸດ່າວ່າຮ້າຍເຮົາເປັນຕົ້ນ, ເຂົາກໍຕ້ອງສະເຫວີຍວິບາກຜົນຂອງເຂົາເອງ. ຫາກເຮົາໂກດເຄືອງເຂົາ, ດຸດ່າວ່າຮ້າຍ, ພະຍາບາດເຂົາ, ເຮົາກໍຕ້ອງຮັບຜົນຂອງເຮົາເອງຄືກັນ. ທຸກຄົນມີກຳເປັນຂອງຂອງຕົນແບບນີ້, ຕ້ອງຮັບຜົນທີ່ຕົວເອງເຮັດໄວ້ແບບນີ້. ຄວາມໂກດມັນກໍຈະຫາຍໄປ. ພະພຸດທະເຈົ້າເລີຍບອກວ່າ, ພິກຂຸທັງຫຼາຍເອີຍ, ນີ້ແຫຼະ ທຳຫ້າປະການເປັນອຸບາຍຖອນຄວາມໂກດນະ. ບໍ່ໄດ້ແນວໜຶ່ງໃຫ້ເອົາແນວໜຶ່ງເນາະ. ເມດຕາ, ໂອ້ ເມດຕາກໍບໍ່ຂຶ້ນແລ້ວ, ຈະເລີນກະລຸນາໄປ. ຈະເລີນກະລຸນາກໍບໍ່ໄດ້ລະ, ປ່ຽນເປັນອຸເບກຂາເດ້. ອຸເບກຂາກໍບໍ່ມາ, ຢ່າໄປຄິດເລື່ອງຂອງເຂົາ. ແຕ່ມັນກໍຍັງພາໄປຄິດຢູ່. ໃຫ້ຄິດວ່າເຂົາມີກຳເປັນຂອງຂອງເຂົາ, ເຮົາມີກຳເປັນຂອງຂອງເຮົາ. ເຮົາໂກດເຂົາ, ເຮົາຕ້ອງທຸກເອງ, ຮັບຜົນທຸກເອງ, ຮັບຜົນອັນເປັນທຸກຂອງເຮົາເອງ. ເຂົາໂກດເຮົາ, ພະຍາບາດວາດຮ້າຍເຮົາ, ເຂົາກໍທຸກເອງ, ຮັບຜົນຂອງຄວາມໂກດຂອງເຂົາເອງ. ຕ່າງຄົນກໍເປັນແບບນີ້, ແລ້ວມັນກໍຈະອ່ອນກຳລັງລົງ. ຄັນເຮົາເຮັດເລື້ອຍໆ, ຄິດເລື້ອຍໆນະ, ໂທສະມັນກະບໍ່ໄດ້ໂອກາດເກີດຕິດຕໍ່ກັນ, ມັນກະຈະຄ່ອຍໆອ່ອນກຳລັງລົງເນາະ. ຄຳພົນ ຄຳຊົມພູເນາະ. ກາບພະອາຈານ, ຂ້ານ້ອຍໄດ້ມອບຖວາຍປັດໄຈໄປຜ່ານທາງໄວຍາວັດຈະກອນແມ່ອອກໜິງ ຮຽບຮ້ອຍແລ້ວວ່າ ແລ້ວຈຳນວນ 500 ດອນລາເດີຂ້ານ້ອຍ. ສາທຸ. ຂໍແຜ່ບຸນນີ້ໃຫ້ພໍ່ແມ່ຄູບາອາຈານ ຜູ້ມີພະຄຸນ ເທບເທວາ ຕະຫຼອດເຖິງສັບພະສັດທັງຫຼາຍ ໃຫ້ມີຄວາມສຸກທຸກຖ້ວນໜ້າດ້ວຍເທີ້ນ. ສາທຸ. ຂໍຂອບໃຈລູກໜິງທີ່ຊ່ອຍເປັນສະພານບຸນ. ອະນຸໂມທະນາ ສາທຸ. ເພິ່ນມອບຖວາຍປັດໄຈໄວ້ນຳແມ່ອອກໜິງ. ອັນນີ້ເພິ່ນບໍ່ໄດ້ຖວາຍອາຈານດອກເນາະ, ເພາະວ່າເພິ່ນເວົ້າຊື່ໆວ່າເພິ່ນມອບຖວາຍປັດໄຈໄວ້ນຳແມ່ອອກໜິງ. ອາຈານບໍ່ໄດ້ຮັບເງິນ, ອາຈານບໍ່ໄດ້ຮັບເງິນ ແລ້ວກໍບໍ່ໄດ້ໃຫ້ຜູ້ໃດຮັບເງິນແທນອາຈານເນາະ. ໂຍມເພິ່ນຄົງຢາກຈະໄດ້ບຸນ ແລະກໍຂໍໃຫ້ແມ່ອອກໜິງເນີ້ຍເປັນຜູ້ຈັດການເລື່ອງເງິນເລື່ອງທອງນັ້ນ, ຫາເຂົ້າຂອງມາຖວາຍຄູບາອາຈານ, ໜ້າຈະປະມານແບບນັ້ນ. ຖ້າຫາກຖວາຍພະເນີ້ຍ, ພະເພິ່ນຮັບເງິນບໍ່ໄດ້ເນາະ. ຫາກຮັບເງິນກໍເປັນອາບັດນິດສັກກິຍະປາຈິດຕີ, ຕ້ອງສະຫຼະເງິນຖິ້ມ, ເງິນນັ້ນກໍເອົາໄປຊື້ຂອງມາຖວາຍຄູບາອາຈານອົງໃດອົງໜຶ່ງບໍ່ໄດ້ແລ້ວຊີ້ນະ. ສະນັ້ນເດີ ຄັນຫາກເຮົາຢາກຈະຊ່ວຍເຫຼືອຄູບາອາຈານ ກໍໃຫ້ເຮົາເນີ້ຍເອົາເງິນເຮົານັ້ນແຫຼະ ຝາກໄວ້ນຳຜູ້ໃດຜູ້ໜຶ່ງ ແລ້ວກະບອກໃຫ້ເຂົາວ່າ ຫາເຂົ້າຂອງຖວາຍຄູບາອາຈານແດ່ເດີ. ກ່ຽວກັບເລື່ອງຫຍັງກໍຕາມ, ກ່ຽວກັບເລື່ອງກຸຕິວິຫານບໍ, ອາຫານຫວານຄາວບໍ, ການເດີນທາງບໍ, ເຈດີບໍ, ກຸຕິບໍ, ແລ້ວແຕ່. ແລ້ວກໍມາບອກພະວ່າ ອາຈານຕ້ອງການຫຍັງເທົ່າກັບຈຳນວນເງິນທີ່ຂ້ານ້ອຍຝາກໄວ້, ໃຫ້ອາຈານບອກກັບຜູ້ນີ້ໄດ້ເດີຂ້ານ້ອຍ. ພະເພິ່ນກະສາມາດບອກວ່າ ແມ່ອອກ, ອາດຕະມາຢາກໄດ້ເຂົ້າຕົ້ມເຂົ້າໜົມ, ອາດຕະມາຢາກເດີນທາງໄປນີ້ໄປຫັ້ນ, ອາດຕະມາຕ້ອງການແປງສີຟັນ, ຢາສີຟັນ, ຕ້ອງການຈີວອນ, ເພິ່ນກໍຈະສາມາດບອກໄດ້ເນາະ. ໃຫ້ຈື່ເນາະ, ໃຫ້ຈື່ແບບນີ້. ໜຶ່ງ ເຮົາຝາກເງິນໄວ້. ສອງ ເຮົາບອກເຂົາວ່າ ໃຫ້ຫາຂອງໃຫ້ຄູບາອາຈານ. ສາມ ເຮົາບອກຄູບາອາຈານ ມອບ, ສັ່ງ, ບອກ. ມອບກໍຄືມອບເງິນໄວ້ໃນມືໄວຍາວັດຈະກອນ, ສັ່ງກໍຄືບອກເຂົາວ່າຫາຂອງຖວາຍຄູບາອາຈານແດ່, ບອກກໍຄືມາບອກກັບຄູບາອາຈານວ່າ ອາຈານ, ຂ້ານ້ອຍໄດ້ເອົາເງິນໄປຝາກໄວ້ແລ້ວ, ສັ່ງເຂົາໄວ້ຮຽບຮ້ອຍ, ອາຈານຕ້ອງການຫຍັງໃຫ້ບອກເຂົາໄດ້, ໃຫ້ຂໍນຳເຂົາໄດ້. ອັນນີ້ຖືວ່າສຳເລັດການປະວາລະນາຂອງຍາດໂຍມ. ເມື່ອຍາດໂຍມປະວາລະນາແບບນີ້, ພະຈຶ່ງສາມາດຂໍຂອງໄດ້. ສະນັ້ນນີ້ນະ ພະໄປຂໍມົ້ວໆບໍ່ໄດ້ເດ້. ພະຢາກຂໍຜູ້ໃດກໍຂໍນີ້ບໍ່ໄດ້. ຫາກເຂົາບໍ່ແມ່ນພໍ່ແມ່, ເຂົາບໍ່ແມ່ນຍາດສາຍໂລຫິດ ທີ່ເລືອດເນື້ອເຊື້ອໄຂອັນດຽວກັນ, ເປັນໃພ້ເປັນເຂີຍກໍຂໍບໍ່ໄດ້ເນາະ. ຫາກເຂົາບໍ່ແມ່ນໂຍມທີ່ປະວາລະນາໄວ້ວ່າຕ້ອງການຫຍັງໃຫ້ບອກເຂົາ, ພະບໍ່ສາມາດຂໍຫຍັງໄດ້, ບໍ່ສາມາດເວົ້າຫຍັງໄດ້. ອັນນີ້ເວົ້າພິເສດໃຫ້ຟັງແນວນີ້ເດີ. ຄັນຊັ້ນໂຍມ ບໍ່ຮູ້ວ່າໂຍມພໍ່ຫຼືໂຍມແມ່ບໍ່ນີ້ເນາະ, ຄຳພົນ ຄຳຊົມພູນີ້ນະ ທີ່ເພິ່ນຝາກເງິນໄວ້ນຳແມ່ອອກໜິງ 500 ຫຼຽນ. ເພິ່ນເວົ້າຈັ່ງຊັ້ນເນາະ, ແຕ່ກໍຂໍບອກໄວ້ນີ້ເດີ ຄູບາອາຈານເພິ່ນບໍ່ໄດ້ຮັບ, ມີແຕ່ວ່າໂຍມກໍລົມກັນເອງກັບແມ່ອອກໜິງ ເພາະວ່າເພິ່ນຮັບບໍ່ໄດ້, ເພິ່ນຮັບເພິ່ນຈະເປັນອາບັດເນາະ. ມັງກີນ້ອຍ ແສງສຸລິນ ຂໍອະນຸຍາດຖາມຂ້ານ້ອຍ ເປັນຫຍັງສິນອຸໂບສົດຈຶ່ງບັນຍັດບໍ່ໃຫ້ສັນອາຫານເວລາວິການ? ໂອ້ຍ ເປັນຫຍັງສິນອຸໂບສົດຈັ່ງບັນຍັດບໍ່ໃຫ້ບໍລິໂພກອາຫານເວລາວິການ? ຄັນບໍລິໂພກອາຫານເວລາວິການ ມັນກໍບໍ່ແມ່ນສິນອຸໂບສົດ. ຄັນສິນອຸໂບສົດກໍຄືບໍ່ບໍລິໂພກອາຫານເວລາວິການ. ເພາະວ່າເຈົ້າມາຮັກສາສິນຮັກສາທຳແລ້ວ ເຈົ້າຍັງຈະວຸ່ນວາຍກັບການຊອກຫາເຂົ້າປາອາຫານມາຢູ່ມາກິນ, ມັນບໍ່ເໝາະຕໍ່ການທີ່ຈະໄປປະພຶດປະຕິບັດທຳເນາະ. ເພາະວ່າເຈົ້າອອກໄປຈຳສິນອຸໂບສົດ, ອຸໂບສົດແປວ່າການເຂົ້າຢູ່ຈຳ. ບາງເທື່ອເຈົ້າໄປຢູ່ຈຳນຳດ້າມມື້ສອງມື້ນີ້ ເຈົ້າກໍຍັງໄປວຸ່ນແຕ່ເລື່ອງຊອກຢູ່ຫາກິນ ເພື່ອໃຫ້ມີເຂົ້າແລງກິນເນຍ ມັນຊິເອົາເວລາໃດໄປປະພຶດປະຕິບັດທຳ ເຫັນບໍ່? ເພິ່ນກໍເລີຍຫ້າມ ເໝືອນກັບນັກບວດ ເໝືອນກັບນັກບວດ ເພາະວ່ານັກບວດນີ້ເພິ່ນຈະບໍ່ບໍລິໂພກອາຫານເວລາວິການ ຄືຄູບາອາຈານເພິ່ນຫັ້ນນະ ເພິ່ນກໍເລີຍມີການບັນຍັດໄວ້ແນວນັ້ນເນາະ. ສິນທຳ ອິນທະວົງສາ ສາທຸນະມັດສະການພະອາຈານ. ຂ້ານ້ອຍຂໍຖາມວ່າ ເລື່ອງພໍ່ແມ່ເຮັດບໍ່ຖືກ ຫຼືເວົ້າບໍ່ຖືກ ລູກບອກຕັກເຕືອນຊິບາບບໍ່? ການບອກກ່າວຕັກເຕືອນກັນນີ້ເປັນສິ່ງທີ່ຄວນເຮັດ ເປັນສິ່ງທີ່ຄວນເຮັດ. ພໍ່ແມ່ລູກກໍຕ້ອງບອກກ່າວຕັກເຕືອນກັນ, ຄູບາອາຈານກັບລູກສິດກໍຕ້ອງບອກກ່າວຕັກເຕືອນກັນ, ເປັນສິ່ງທີ່ຄວນເຮັດທີ່ສຸດເລີຍເນາະ. ແຕ່ວ່າວິທີການບອກກ່າວຕັກເຕືອນນັ້ນກໍຕ້ອງມີອຸບາຍ ເໝືອນກັບອາດຕະມາເວົ້າມື້ກີ້ນີ້ແຫຼະ. ການຕັກເຕືອນກັນກໍຕ້ອງມີອຸບາຍ. ພະພຸດທະເຈົ້າຈຶ່ງເວົ້າໄວ້ແບບນີ້ເດ້. ຜູ້ຈະຕັກເຕືອນໝູ່ນີ້ຕ້ອງຕັ້ງທຳໄວ້ຫ້າປະການ. ໜຶ່ງ, ຂ້ອຍຈະເວົ້າຖືກກາລະເທສະ. ສອງ, ຂ້ອຍຈະເວົ້າແຕ່ຄວາມຈິງ. ສາມ, ຂ້ອຍຈະເວົ້າດ້ວຍຄຳເວົ້າທີ່ອ່ອນຫວານ. ສີ່, ຂ້ອຍຈະເວົ້າແຕ່ສິ່ງທີ່ເປັນປະໂຫຍດ. ຫ້າ, ຂ້ອຍຈະເວົ້າດ້ວຍຈິດທີ່ເມດຕາປາດຖະໜາດີຕໍ່ເຂົາ. ຜູ້ຈະຕັກເຕືອນຄົນອື່ນຄວນຕັ້ງທຳຫ້າປະການນີ້ໄວ້ນະ. ຖ້າຕັ້ງທຳຫ້າປະການນີ້ໄວ້ ກໍເອີ້ນວ່າວາຈາສຸພາສິດ. ຄຳວ່າສຸພາສິດກໍຄືວາຈາທີ່ເປັນກຸສົນ. ຕັກເຕືອນຜູ້ໃດກໍເປັນກຸສົນ, ເວົ້າຍາມໃດກໍເປັນກຸສົນ. ຕັກເຕືອນພໍ່, ຕັກເຕືອນແມ່, ຕັກເຕືອນລູກເຕືອນເຕົ້າ, ຕັກເຕືອນຄູບາອາຈານ ກໍເປັນກຸສົນໝົດເລີຍ. ສະນັ້ນ ຖ້າຫາກໂຍມຢາກຈະຕັກເຕືອນຄູບາອາຈານກໍຕາມ, ຈະຕັກເຕືອນພໍ່ແມ່ກໍຕາມ, ໂຍມກໍຕ້ອງມີທຳຂອງໂຍມ. ໜຶ່ງ, ເວົ້າໃຫ້ຖືກກາລະເທສະແດ່, ເບິ່ງແດ່ ເວລານີ້ຄວນເວົ້າບໍ່ສິ່ງນີ້? ມີຄົນອື່ນຟັງນຳບໍ່? ມັນຈະເກີດບັນຫາອື່ນຕາມມາບໍ່? ເບິ່ງກາລະເທສະ. ສອງ, ເວົ້າແຕ່ຄວາມຈິງເທົ່ານັ້ນ. ສາມ, ໃຊ້ຄຳເວົ້າທີ່ອ່ອນຫວານ, ຄຳເວົ້າທີ່ໜ້າຟັງ. ສີ່, ເລື່ອງທີ່ເປັນປະໂຫຍດຈຶ່ງເວົ້າ. ຫ້າ, ມີໃຈປະກອບດ້ວຍເມດຕາປາດຖະໜາດີຕໍ່ຜູ້ທີ່ເຮົາໄປເຕືອນ. ອັນນີ້ຄືກັນນີ້ນະ, ຫາກໂຍມຢາກເຕືອນພໍ່ແມ່ ໂຍມກໍປາດຖະໜາດີກັບພໍ່ແມ່ແລ້ວ, ເວົ້າຄວາມຈິງ, ເວົ້າໃຫ້ຖືກກາລະເທສະ, ເວົ້າດ້ວຍຄວາມເວົ້າທີ່ອ່ອນຫວານແລ້ວ, ບໍ່ບາບອີ່ຫຍັງ, ບໍ່ຜິດອີ່ຫຍັງເລີຍເນາະ. ຕົງກັນຂ້າມບາດນີ້, ຫາກເຈົ້າໂທສະໂກດເຄືອງຢູ່ແລ້ວ ໄປບອກໄປເວົ້າໄປວ່າເພິ່ນ, ອັນນີ້ກໍແມ່ນແທ້ ມັນກໍບາບຫັ້ນແຫຼະເນາະ. ແຮ່ງເວົ້າກັບຜູ້ມີພະຄຸນກໍແຮ່ງບາບ. ແມ່ນຢູ່ ເຂົາເວົ້າບໍ່ຖືກເຮັດບໍ່ຖືກ, ແຕ່ເຈົ້າໃຊ້ອາລົມໄປບອກກ່າວຕັກເຕືອນເຂົາ, ເວົ້າບໍ່ຖືກກາລະເທສະ ເຮັດໃຫ້ເຂົາຂາຍໜ້າຂາຍຕາ, ອັນນັ້ນກໍບໍ່ຄວນນັ້ນແຫຼະເນາະ, ກໍເປັນບາບເຈົ້າເອງນັ້ນແຫຼະເນາະ, ແມ່ນບໍ່ລະ? ແຕ່ຖ້າຫາກວ່າເຈົ້າບໍ່ໄດ້ຕັກເຕືອນໃຜເລີຍ, ເຈົ້າກະໂກດເຄືອງຢູ່, ເວົ້າແຕ່ຄວາມບໍ່ຈິງ, ເວົ້າແຕ່ຄຳຫຍາບຄາຍ, ເຈົ້າບໍ່ໄດ້ຕັກເຕືອນພໍ່ເຕືອນແມ່ດອກ, ເຈົ້າເຕືອນບຸກຄົນໃດມັນກໍບາບໝົດ. ເຕືອນລູກເຕົ້າເຈົ້າກໍບາບ ເຕືອນລູກເຕືອນຫຼານເຈົ້າເອງເຈົ້າກໍບາບ ເພາະວ່າເຈົ້າເວົ້າດ້ວຍໂທສະ. ອັນນີ້ກໍຕອບໄປແບບນີ້ເດີ. ຕັກເຕືອນພໍ່ແມ່ບໍ່ບາບ ຫາກຕັກເຕືອນຖືກຕ້ອງເນາະ ແລະ ຄວນຕັກເຕືອນພ້ອມຫາກເພິ່ນເຮັດບໍ່ຖືກ. ເທໂບ ມະໂນໂສພາ ສາທຸພະອາຈານ, ຄຳວ່າອະນາຄາມີໝາຍຄວາມວ່າແນວໃດ? ອະນາຄາມີມາຈາກຄຳວ່າ ນະ ບວກກັບອາຄາມີ. ອາຄາມີແປວ່າຜູ້ມາເປັນປົກກະຕິ. ມາຄືມາຫຍັງ? ມາເກີດຢູ່ກາມາວະຈອນນີ້ອີກ, ມາເກີດເປັນມະນຸດ, ມາເກີດເປັນເທວະດາຊັ້ນກາມາວະຈອນນີ້ອີກ. ເອີ້ນວ່າອາຄາມີ ຜູ້ມາເປັນປົກກະຕິ, ມາເກີດເປັນປົກກະຕິ. ນະແປວ່າບໍ່, ແປງນະນີ້ເປັນອະນະ ເຫຼືອເປັນອັນ. ແປງນະເປັນອະນະແລ້ວເອົາມາປະສົມກັນເປັນອະນາຄາມີ ແປວ່າຜູ້ບໍ່ມາໂດຍປົກກະຕິ. ນະແປວ່າບໍ່, ອາຄາມີແປວ່າມາເປັນປົກກະຕິ. ບໍ່ມາເປັນປົກກະຕິມາລວມກັນ ກໍເລີຍກາຍເປັນອະນາຄາມີ ແປວ່າຜູ້ບໍ່ມາເປັນປົກກະຕິເລີຍ. ຄືບໍ່ກັບມາເກີດເປັນມະນຸດ, ບໍ່ກັບມາເກີດເປັນເທວະດາຊັ້ນຈາຕຸມ ດາວະດຶງ ຍາມາ ດຸສິດ ນິມມານະລະດີ ປະລະນິມມິຕະວາສະວັດດີແລ້ວ, ເພິ່ນເຖິງເກີດອີກ ເພິ່ນກໍຈະເກີດໃນພົມມະໂລກ. ຕ້ອງຈະເລີນຊານໄດ້ກ່ອນຕາຍຢ່າງນ້ອຍໆ ແລ້ວໄປເກີດໃນພົມມະໂລກ ແລະ ກໍຈະບັນລຸປະລິນິບພານ ເປັນພະອະລະຫັນປະລິນິບພານຢູ່ພົມມະໂລກເລີຍ. ນີ້ເອີ້ນວ່າອະນາຄາມີ, ແປວ່າຜູ້ບໍ່ມາເປັນປົກກະຕິ. ບໍ່ມາຫຍັງ? ບໍ່ມາສູ່ກາມາວະຈອນ, ບໍ່ມາສູ່ກາມາວະຈອນພົບເປັນປົກກະຕິ. ຕອບສັ້ນໆແບບນີ້ເນາະ, ຄັນບໍ່ເຂົ້າໃຈຈັ່ງຄ່ອຍວ່າຕື່ມເດີ. ຈອຍ ຂໍກາດຖາມແດ່. ໂອ້ ບໍ່ມີເນາະ, ຂໍກາດຖາມແດ່. ຕອບກະອ່ານໃຫ້ເພິ່ນຖືກເດີ. ຂໍກາດຖາມແດ່ອາຈານ, ເວລາຢູ່ປ່າຊ້າ ຫົວໃຈເຕັ້ນຊິແກ້ແນວໃດ? ໂອ້ ຫົວໃຈເຕັ້ນຊິແກ້ແນວໃດ? ຢູ່ໃສມັນກະເຕັ້ນເບິດຫັ້ນແຫຼະຫົວໃຈ, ຄັນບໍ່ເຕັ້ນກະຊິຕາຍ. ແຕ່ວ່າອາດຈະຜິດປົກກະຕິເນາະ, ເວລາໄປຢູ່ປ່າຊ້າ ມັນຄວາມຢ້ານເກີດຂຶ້ນນະ, ຄວາມຢ້ານ ຄວາມຄັ້ນຄາມ ຄວາມບໍ່ອາດຫານມັນເກີດຂຶ້ນຫັ້ນນະ, ມັນກະຫົວໃຈກະເຕັ້ນແຮງຂຶ້ນເປັນປົກກະຕິ, ເພາະວ່າໂທສະ ຄວາມຢ້ານເປັນຊື່ຂອງໂທສະ, ໂທສະມີກຳລັງຂຶ້ນ, ມັນກະເຮັດໃຫ້ຫະທະຍະວັດຖຸຂອງເຮົານີ້ນະ ມັນກະສັບກະສ່າຍ, ໃຈກະເຕັ້ນແຮງຂຶ້ນ. ເຮົາກໍຮູ້ວ່າ ໂອ້ ນີ້ມັນເປັນໂທສະເດ້ເນຍ, ໂທສະກະເປັນເຫດໃຫ້ໃຈເຕັ້ນແຮງ, ເຮົາກໍຕ້ອງໄປພິຈາລະນາໃຫ້ໂທສະອ່ອນກຳລັງລົງ. ບາງເທື່ອກໍຕ້ອງພິຈາລະນາຫາຄວາມຕາຍແດ່ກໍດີເນາະ. ເຮົາຢູ່ປ່າຊ້າ ເຮົາຢ້ານຜີດຽວນີ້ ມັນກໍເລີຍເປັນເຫດໃຫ້ໃຈເຕັ້ນເນາະ. ຫາກເຮົາພິຈາລະນາຕາມຄວາມເປັນຈິງວ່າ ຢ້ານກໍຕາຍ ບໍ່ຢ້ານກໍຕາຍ. ຜີຫັ້ນທີ່ເຮົາຢ້ານຕອນຍັງບໍ່ເປັນຜີກໍເປັນຄືເຮົານີ້ແຫຼະ. ເຮົາເມື່ອຕາຍໄປກໍຈະເປັນຄືຜີນັ້ນແຫຼະ, ມັນບໍ່ໄດ້ຕ່າງຫຍັງກັນເລີຍ. ຜີກໍມີຂັນຫ້າ ເຮົາກໍມີຂັນຫ້າ ເປັນຂັນຫ້າເໝືອນກັນ. ຂັນຫ້າເກີດຂຶ້ນຕັ້ງຢູ່ກໍຕ້ອງດັບໄປ, ມັນບໍ່ທ່ຽງ, ບໍ່ມີຜູ້ໃດສາມາດບັງຄັບບັນຊາເປັນຕົ້ນໄດ້, ມັນກໍຫາຍໄປເອງຂອງມັນຄືກັນເນາະ. ບາງທີກໍຕ້ອງໄດ້ຈະເລີນມໍລະນານຸສະຕິ. ເວລາເຮົາໄປຢູ່ປ່າຊ້ານີ້ ກໍຄືຕ້ອງຈະເລີນມໍລະນານຸສະຕິໃຫ້ດີໆເນາະ, ພິຈາລະນາຄວາມຕາຍຢູ່ເລື້ອຍໆ ມັນກໍຈະບໍ່ຢ້ານນະ. ນິພອນ ຈັນທະວົງ ນະມັດສະການ. ອະຫິງສະກຸມານ ອອກສຶກສາຕອນໃດຕາມພຸດທະພົດ? ອະຫິງສະນີ້ຄືຜູ້ໃດນໍ? ອະຫິງສະ ຫຼື ອະຫິງສະກະ? ຖ້າຫາກໝາຍເຖິງອະຫິງສະກະ ອົງຄຸລິມານເນາະ ກໍເພິ່ນບອກວ່າອາຍຸ 16 ປີ ແລ້ວກໍອອກໄປສຶກສາສິລະປະວິທະຍາຢູ່ຕັກກະສິລາ ກໍປະມານນັ້ນເດີ. ດື່ມຮຸ່ງເຮືອງໃສ. ຂໍກາບພະອາຈານ, ການທີ່ເຮົາບວດ ແລະ ສິກ 5 6 7 8 ເຊື່ອເປັນບຸນ ຫຼື ກຳແນວໃດຂ້ານ້ອຍ? ໂອ້ຍ ແບບນີ້ກໍຖາມແລ້ວນີ້ ບວດແລ້ວຊິເປັນບຸນ ຫຼື ກຳແນວໃດ? ຕອບໃຫ້ລາວຍາກຢູ່ເດ້ເນາະ ລາວຖາມມາແບບນີ້. ມັນບຸນບາບນີ້ນະ ມັນບໍ່ໄດ້ຢູ່ທີ່ການບວດ ຫຼື ການສິກຫັ້ນນະ. ເຈດຕະນາບໍ່ດີເກີດຂຶ້ນຍາມໃດ ມັນກະບາບຍາມນັ້ນ. ເຈດຕະນາດີເກີດຂຶ້ນແນວໃດ ມັນກະບຸນຍາມນັ້ນ. ເຈົ້າກໍໄປເບິ່ງວ່າຕອນເຈົ້າສິກຫັ້ນເຈດຕະນາດີບໍ່? ຕອນເຈົ້າບວດເຈດຕະນາດີບໍ່? ຄັນເຈດຕະນາບໍ່ດີກໍເປັນບາບ. ແຕ່ວ່າສິກໆບວດໆ ສິກໆບວດໆນີ້ມັນເປັນອຸປະນິໄສ ມັນຈະເປັນການສັ່ງສົມເຮັດໃຫ້ເຈົ້ານີ້ນະ ບໍ່ມີຈິດໃຈທີ່ໝັ້ນຄົງ ເປັນຄົນທີ່ບໍ່ໜັກແໜ້ນ ແລະ ມັນຊາດຕໍ່ໆໄປເຈົ້າກໍຈະເປັນແບບນີ້ແຫຼະເລື້ອຍໆຊີ້ນະເນາະ ເພາະວ່າເຈົ້າບໍ່ມີຄວາມໜັກແໜ້ນ. ຄັນເວົ້າເລື່ອງບຸນເລື່ອງບາບ ເຮົາຕ້ອງເບິ່ງວ່າເຈດຕະນາເຮົາ ຄັນເຈດຕະນາເຮົາດີກໍເປັນບຸນ ເຈດຕະນາເຮົາບໍ່ດີກໍເປັນບາບ. ຖາມວ່າເປັນຫຍັງຈັ່ງສິກ? ຈິດໃຈມັນທໍ້ແທ້ທໍ້ຖອຍ. ຄຳວ່າທໍ້ແທ້ທໍ້ຖອຍນີ້ເປັນຊື່ຂອງຫຍັງ? ເປັນຊື່ຂອງຖີນະມິດຖະ. ເປັນບຸນຫຼືເປັນບາບລະ? ອໍ ມັນກໍຕ້ອງເປັນບາບນັ້ນແຫຼະ ຖີນະມິດຖະເນາະ. ແຕ່ບໍ່ໄດ້ໝາຍຄວາມວ່າສິກແລ້ວຈະບາບຢູ່ຕະຫຼອດ ກໍບໍ່ແມ່ນຈັ່ງຊັ້ນ. ເວົ້າເຖິງຕອນເຈົ້າຈິດໃຈທໍ້ຖອຍຫັ້ນກໍເປັນບາບ. ຈິດໃຈເຈົ້າເຂັ້ມແຂງຂຶ້ນມາຍາມໃດ ນ້ອມໄປໃນການບັນພະຊາ ຍິນດີໃນການກຳຈັດກາມະລາຄະເປັນຕົ້ນ ຍິນດີໃນການຢູ່ປາສະຈາກການຄອງເຮືອນເປັນຕົ້ນ ຕອນນັ້ນກໍກຸສົນເກີດຂຶ້ນ. ແຕ່ບໍ່ໄດ້ແມ່ນວ່າບວດຢູ່ແລ້ວມັນຈະກຸສົນຈະເກີດຕະຫຼອດ ກໍບໍ່ແມ່ນແບບນີ້ແຫຼະເນາະ. ແຕ່ວ່າການບວດໆສິກໆ ບວດໆສິກໆນີ້ນະ ມັນຈະເປັນອຸປະນິໄສເຮັດໃຫ້ເຮົານີ້ບໍ່ໜັກແໜ້ນ. ເກີດມາຊາດໃດໆ ເຮົາກໍຈະມີຮູບການແບບນີ້ແຫຼະ ປະມານນີ້. ຫັດໄຊຍະສອນ ກາບພະອາຈານແຊມ ຂ້ານ້ອຍຂໍໂອກາດຖາມ ກ່ອນນອນ ກ່ອນຕື່ນຕອນເຊົ້າ ກາບຕ້ອງກ່າວບົດໃດຂ້ານ້ອຍ? ຂ້ານ້ອຍເບິ່ງອາຈານທຸກມື້ຈາກແຂວງອັດຕະປືຂ້ານ້ອຍ. ອໍ ອັນນີ້ແລ້ວແຕ່ເຮົາເລີຍເນາະ. ເຮົາມັກບົດໃດເຮົາກໍກ່າວບົດນັ້ນແຫຼະ ແຕ່ວ່າບໍ່ກ່າວໄດ້ບໍ່? ກໍບໍ່ເປັນຫຍັງ. ແຕ່ວ່າສິ່ງທີ່ສຳຄັນກໍຄືຄວນຈະເລີນສະຕິເດ້ ຄວນຈະເລີນສະຕິເດ້ ມີການຈະເລີນເມດຕາເປັນຕົ້ນ ຈະເລີນເມດຕາເປັນຕົ້ນເນາະ. ກ່ອນນອນກໍແຜ່ເມດຕາ ນຶກເຖິງຜູ້ນີ້ ນຶກເຖິງຜູ້ນັ້ນ ຂໍໃຫ້ເຈົ້າມີຄວາມສຸກເດີ ຂໍໃຫ້ເຈົ້າມີຄວາມສຸກເດີ ນຶກເຖິງພໍ່ແມ່ ນຶກເຖິງຄູບາອາຈານ ນຶກເຖິງເພື່ອນມິດສະຫາຍ ນຶກເຖິງຜູ້ມີພະຄຸນທັງຫຼາຍ ນຶກເຖິງເທວະບຸດເທວະດາ ນຶກເຖິງສັບພະສັດທົ່ວສາກົນລະໂລກນີ້ ປາດຖະໜາຄວາມສຸກໃຫ້ເກີດຂຶ້ນແກ່ເຂົາ. ບໍ່ເວົ້າຫຍັງກໍໄດ້ ນຶກໃນໃຈວ່າຂໍໃຫ້ເຂົາມີຄວາມສຸກກໍໄດ້ລະ. ແຕ່ວ່າຫາກຈຳເປັນຕ້ອງໄດ້ເວົ້າເດ້ລະ ຄືວ່າເຮົາຢາກຈະເວົ້າເດ້ ຢາກເວົ້າຄຳໃດ ອັນນີ້ແລ້ວແຕ່ເຮົາ. ບາງຄົນກໍມີຄຳເວົ້າປະຈຳຕົວເອງເດ້. ບາງຄົນເຂົາກໍມັກກ່າວສັນລະເສີນພະພຸດທະເຈົ້າ ນະມັດຖຸພຸດທານັງ ນະມັດຖຸໂພທິຍາ ເປັນຕົ້ນ. ບາງຄົນກໍມັກສວດກະລະນີຍະເມດຕາສູດ, ບາງຄົນກໍມັກສວດມົງຄົນລະສູດ, ບາງຄົນມັກສວດທຳມະຈັກ, ບາງຄົນເຂົາກໍມັກຊື່ຂອງພະພຸດທະເຈົ້າ, ເຂົາກໍກ່າວຊື່ຂອງພະພຸດທະເຈົ້າເປັນຕົ້ນ, ແລ້ວແຕ່ບຸກຄົນເນາະ. ເພິ່ນຕອບມາ ຫົວໃຈບໍ່ເຕັ້ນກໍຕາຍນັ້ນແຫຼະ ຂ້ານ້ອຍ. ເວລາກໍຄືໜ້າຈະພໍສົມຄວນເນາະ. ມີອີກຄຳຖາມໜຶ່ງ ຕອບຄຳຖາມນີ້ເພິ່ນກ່ອນເນາະ. ກາບນະມັດສະການພະອາຈານ, ຖ້າເຮົາເຮັດບຸນໃນປັດຈຸບັນ ຢ່າງເຊັ່ນ ທຳຄວາມພຽນສວດມົນ, ເພິ່ງຮັກສາຂໍ້ວັດ, ເພິ່ງພາວະນາ, ແລ້ວເຮົາອຸທິດບຸນເຖິງພໍ່ແມ່ທີ່ຍັງມີຊີວິດຢູ່, ບຸນນັ້ນສົ່ງຜົນບໍ່ ຫຼືວ່າບໍ່ສົ່ງຜົນແນວໃດ? ຂໍຄວາມເມດຕາພະອາຈານຕອບໃຫ້ຂ້ານ້ອຍເຂົ້າໃຈໃນຂໍ້ນີ້ແດ່ຄັບ ພະອາຈານ. ເຮົາຕ້ອງເຂົ້າໃຈແບບນີ້ວ່າ ການເຮັດບຸນ ບໍ່ວ່າຈະເປັນໄຫວ້ພະສວດມົນເປັນຕົ້ນນີ້ ບຸນເກີດຂຶ້ນກັບເຮົາແລ້ວ. ຈະເລີນພາວະນາ ບຸນກໍເກີດຂຶ້ນກັບເຮົາແລ້ວ. ເຮົາອຸທິດບຸນເຖິງພໍ່ແມ່ຫັ້ນນະ ຫາກວ່າເພິ່ນບໍ່ໄດ້ຮັບຮູ້ ເພິ່ນບໍ່ໄດ້ຮູ້ເລີຍວ່າເຮົາອຸທິດບຸນໃຫ້ ມັນກະບໍ່ໄດ້ເກີດປະໂຫຍດຫຍັງກັບພໍ່ກັບແມ່. ເພາະເຫດໃດ? ພໍ່ແມ່ບໍ່ຮູ້ວ່າເຮົາເຮັດໃຫ້. ແຕ່ວ່າຄວາມຮູ້ສຶກດີໆນີ້ ເຂົາມີໃຫ້ເຮົາບໍ່ລະ? ກະເຈົ້າກະມີຄວາມເມດຕາ ມີຄວາມກະລຸນາ ມີຄວາມປາດຖະໜາດີຕໍ່ເຂົາຢູ່. ເຂົາກະຈະຮູ້ສຶກດີຕໍ່ເຈົ້ານັ້ນແຫຼະ. ແຕ່ຖາມວ່າເຂົາໄດ້ປະໂຫຍດຫຍັງບໍ່? ເຂົາກະບໍ່ໄດ້ປະໂຫຍດຫຍັງ ເພາະເຂົາບໍ່ຮູ້ວ່າເຈົ້ານີ້ແບ່ງບຸນໃຫ້ເຂົາ ອຸທິດສ່ວນໃຫ້ເຂົາເນາະ. ຖ້າເປັນໄປໄດ້ກະເວົ້າເລີຍ ພໍ່ເອີຍ ແມ່ເອີຍ ລູກໄດ້ຮັກສາສິນ ໄດ້ຈະເລີນພາວະນາ ໄຫວ້ພະສວດມົນເດີ ລູກແບ່ງບຸນໃຫ້ພໍ່ແມ່ເດີ. ອັນນີ້ເຂົາຈະໄດ້ນຳເຮົາບໍ່ນີ້? ເຂົາກະອະນຸໂມທະນາສາທຸນຳເດີລູກເດີ. ເຂົາກະໄດ້ບຸນນຳເຮົາໂຕນີ້ເນາະ. ຖ້າຫາກວ່າເຮົາບໍ່ໄດ້ເວົ້າແບບນີ້ເລີຍ ເຂົາກະບໍ່ຮັບຮູ້ເລີຍວ່າເຮົາເຮັດອີ່ຫຍັງ ແບ່ງບຸນໃຫ້ເຂົາແບບໃດ. ປະໂຫຍດເກີດຂຶ້ນກັບເຮົາເທົ່ານັ້ນ ບໍ່ເກີດຂຶ້ນກັບເຂົາ ບໍ່ເກີດຂຶ້ນກັບເຂົາ. ຄຳພອນ ຄຳຊົມພູ ສາທຸຂ້ານ້ອຍ ຝາກເພື່ອຮ່ວມສ້າງພະທາດເຈດີຂ້ານ້ອຍ ໂຍມແມ່ຄຳພອນ ຄຳຊົມພູ. ຂ້ານ້ອຍລືມບອກລາຍລະອຽດດີ. ຂໍອະນຸໂມທະນາສາທຸນຳພະອາຈານຫຼາຍໆ ທີ່ເປັນພະທີ່ຮັກສາວິໄນ ມີປັນຍາທາງບາລີ ແລະ ອະພິທຳ ເພື່ອສອນອຸປາສົກອຸປາສິກາ ຜູ້ສົນໃຈໃນທາງສາສະໜາທາງທຳ. ຂໍໃຫ້ພະອາຈານຈົ່ງສືບທອດໄປຍາວນານດ້ວຍເທີ້ນ. ສາທຸເດີ. ອະນຸໂມທະນາບຸນນຳ. ເອົາລະເນາະ ມື້ນີ້ອາດຕະມາກໍໃຊ້ເວລາມາຊົ່ວໂມງກວ່າໆ ແລ້ວກໍຄົງຈະພໍສົມຄວນກ່ອນ ກະຍົກຍອດໄປເປັນມື້ໃໝ່ເດ້ເນາະ. ຄຳຖາມໃດທີ່ອາດຕະມາໄດ້ຕອບໄປແລ້ວ ຍັງບໍ່ແຈ່ມແຈ້ງ ບໍ່ຊັດເຈນ ກໍໃຫ້ທຸກຄົນທຸກທ່ານຖາມເຂົ້າມາໃໝ່. ສ່ວນວ່າຄຳຖາມໃດຖາມມາແລ້ວຍັງບໍ່ໄດ້ຕອບ ກໍຂໍຍົກຍອດໄປເປັນມື້ໃໝ່ ມື້ທີ່ໄດ້ສົມຄວນ ມື້ໃດມີເວລາກໍຈະມາຕອບໃຫ້ເນາະ. ສ່ວນຄຳເວົ້າຄຳຈາໃດທີ່ອາດຕະມາອາດຈະໃຊ້ໄປແລ້ວ ກະທົບກະທັ່ງຈິດໃຈທ່ານຜູ້ໃດຜູ້ໜຶ່ງ ເວົ້າບໍ່ຖືກບໍ່ຄວນ ເວົ້າບໍ່ສອດຄ່ອງກັບຈິດໃຈຂອງທ່ານຜູ້ໃດຜູ້ໜຶ່ງ ກໍຕ້ອງຂໍຂະມາລາໂທດມາ ນະ ທີ່ນີ້ນຳ. ບຸນກຸສົນເຫຼົ່າໃດທີ່ທ່ານທັງຫຼາຍໄດ້ເຮັດແລ້ວ ກໍຂໍອະນຸໂມທະນາບຸນທັງຫຼາຍເຫຼົ່ານັ້ນນຳທຸກຄົນທຸກທ່ານ. ບຸນກຸສົນໃດທີ່ອາດຕະມາພາບໄດ້ເຮັດມາດີແລ້ວ ຕັ້ງແຕ່ອະດີດຈົນເຖິງປັດຈຸບັນ ກໍຂໍໃຫ້ທຸກຄົນທຸກທ່ານຈົ່ງມີສ່ວນຮ່ວມໃນບຸນນີ້. ຂໍໃຫ້ສັບພະສັດທັງຫຼາຍຈົ່ງເປັນຜູ້ມີສ່ວນຮ່ວມໃນບຸນນີ້. ຂໍໃຫ້ສັບພະສັດທັງຫຼາຍຈົ່ງເປັນຜູ້ມີຄວາມສຸກໂດຍທົ່ວກັນ. ທ້າຍທີ່ສຸດແລ້ວ ກໍຂໍໃຫ້ກຸສົນທັງໝົດຈົ່ງເປັນປັດໄຈໃຫ້ເຮົາທ່ານທັງຫຼາຍ ຈົ່ງໄດ້ບັນລຸເຖິງມັກຜົນນິບພານ ໃນອະນາຄົດຕະການອັນໃກ້ນີ້ ໂດຍທົ່ວກັນທຸກທ່ານທຸກຄົນເທີ້ນ.